ຫຼວມແລ້ວໂຕນີ້ເນາະ. ປ່ຽນຂາໃໝ່ໃຫ້ແດ່ເດີ ນີ້ເດີ ມັນຫຼວມ. ເຫັນໃນສິ່ງທີ່ເຫັນ ແຕ່ວ່າບໍ່ເປັນໃນສິ່ງທີ່ເຫັນ, ໄດ້ຍິນໃນສິ່ງທີ່ໄດ້ຍິນ ແຕ່ວ່າບໍ່ເປັນໃນສິ່ງທີ່ໄດ້ຍິນ, ໄດ້ຟັງ, ໄດ້ກິ່ນ, ໄດ້ສຳຜັດ, ໄດ້ຮູ້ສຶກ, ແມ້ກະທັ່ງຮູ້ໃນສິ່ງທີ່ກາຍມັນເປັນ ເໝືອນຄົນເປັນໂລກ ແຕ່ວ່າບໍ່ເປັນໂລກກັບກາຍ. ເຂົ້າໃຈບໍ່ລະ? ຖ້າເຮົາຢູ່ເສີຍໆ ກໍບໍ່ມີຫຍັງເກີດຂຶ້ນໄດ້. ຢູ່ເສີຍໆ ແຄ່ຄວາມຮູ້ສຶກຕົວ, ຮູ້ສຶກຕົວໂດຍລົມມັ້ງ, ຮູ້ສຶກຕົວໂດຍອຸນາໂລມມັ້ງ, ນິ້ມນວນບົນຫົວມັ້ງ, ທ່າມກາງອົກມັ້ງ, ຫຼືແມ້ກະທັ່ງບໍ່ມີຄວາມຮູ້ສຶກຕົວ ແຕ່ຮູ້ເສີຍໆ, ບໍ່ມີການຄິດນຶກປຸງແຕ່ງໄປໃດໆທັງສິ້ນ, ມັນກະເສີຍໆ, ມັນກະໄມ່ເປັນກັບສິ່ງທີ່ເຫັນ, ໄມ່ເປັນກັບສິ່ງທີ່ໄດ້ຍິນ, ໄດ້ກິ່ນ, ໄດ້ລົດ ແລະກະໄດ້ສຽງ, ໄດ້ສຳຜັດທາງກາຍ, ບໍ່ເປັນ. ມັນເສີຍຢູ່ຈັ່ງຊັ້ນ ກໍເອີ້ນວ່າເປັນໂລກຸດຕະລະ, ເໜືອໂລກ, ເໜືອໂລກທັງເບິດ. ເສີຍໆກໍເໜືອໂລກ, ຢູ່ກັບຄວາມຮູ້ສຶກຕົວໄດ້ກໍເໜືອໂລກ, ເໜືອໂລກທັງສອງ, ໂລກນີ້ແລະໂລກໜ້າບໍ່ມີ. ໃຈບໍ່ລະ? ເອົາຍອດເລີຍມື້ນີ້, ເອົາຍອດ. ຖ້າຜູ້ໃດບໍ່ມີຄວາມຄິດເຫັນຫຍັງ ກໍບໍ່ເປັນຫຍັງ, ຖ້າມີຄວາມຄິດເຫັນກໍເປັນ. ເຂົ້າໃຈບໍ່ລະ? ຖ້າມີຄວາມຄິດກໍເປັນ, ຖ້າບໍ່ມີຄວາມຄິດກໍບໍ່ເປັນ. ອັນນັ້ນແຫຼະ ຊິໄປຍາກອີ່ຫຍັງດຽວນີ້? ເຮົານີ້ມັນໄດ້ຍອດເບິດເນາະ. ເຮົາບໍ່ໄດ້ໄປບຳເພັນພຽນອີ່ຫຍັງຍາກສ່ຳເພິ່ນດອກ. ຖ້າວາງຈິດເປັນກາງໄດ້ ສະບາຍ. ວາງຈິດເປັນກາງກໍຄືບໍ່ຄິດເດ້ເນາະ. ແຕ່ຄິດກັບສິ່ງທີ່ເຫັນ ມັນກໍເປັນຕົວະບາດນີ້, ເປັນບຸນເປັນບາບ ເປັນຜິດເປັນຖືກ ເປັນພໍໃຈເປັນບໍ່ພໍໃຈ ແນ່ ໃນໂລກ ບໍ່ເໜືອໂລກເນາະ. ທັງສິ່ງທີ່ເຫັນ ຮູບ, ສິ່ງທີ່ໄດ້ຍິນ ສຽງ, ຫູເຮົານີ້ແຫຼະ, ຮູບ ລົດ ກິ່ນ ສຽງ, ໄດ້ກິ່ນ ແຕ່ບໍ່ໄດ້ເປັນໄປຕາມກິ່ນ ແນະ ມັນກໍຊິໄປອີ່ຫຍັງໄດ້? ນັ້ນແຫຼ້ວ ຈຶ່ງມີວິທີການຝຶກໃຫ້ແຕ່ລະຄົນ. ຝຶກແບບໃດກໍຊ່າງ ມາຈົບຕົງທີ່ບໍ່ຄິດ. ແບບໃດກໍຊ່າງ ຮູ້ຈັກບໍ່? ນັ້ນແຫຼະ ບໍ່ຍຶດອັນໃດ ມັນກໍບໍ່ທຸກຊັ້ນຕົວະເນາະ. ທຳແທ້ປາສະຈາກຄຳພູດ ເຂົ້າໃຈບໍ່ນີ້? ເຮົາ ທຳແທ້ນີ້ປາສະຈາກຄຳພູດ ບໍ່ມີຄຳພູດເນາະ ພູດໄມ່ໄດ້ ຮູ້ຈັກບໍ່ລະ? ເວົ້າບໍ່ໄດ້ເດ້. ພະຍາຄອນ ຟັງດີໆເດີເຈົ້າ. ທຳແທ້ນີ້ປາສຈາກຄຳພູດ, ຖ້າຍັງພູດຄືຍັງຄິດ, ຖ້າມີການຄິດກໍມີການພູດ, ຖ້າມີການພູດກໍມີການເປັນ, ມີການເປັນ, ມີການຜິດ, ມີການຖືກ, ມີການເປັນບຸນ, ມີການເປັນບາບ, ມີຜິດ, ມີຖືກ, ມີສູງ, ມີຕ່ຳ, ມີດຳ, ມີຂາວ, ມີຊົ່ວ, ມີດີເນາະ. ທຳແທ້ໄມ່ມີອະໄລເລີຍ, ປາສຈາກຄວາມຄິດນຶກ. ຖ້າບໍ່ມີຄວາມຄິດນຶກ ມັນກໍເສີຍໆ, ມັນກໍຢູ່ເໜືອທັງປວງຫັ້ນລະເນາະ, ບໍ່ມີທຳພ້ອມ ນີ້ ແມ່ນບໍ່ລະ? ໄມ່ມີອະໄລເລີຍ ເຂົ້າໃຈບໍ່ລະ? ບໍ່ເຂົ້າໃຈກໍຊ່າງເດ້ ເພາະສິ່ງເຫຼົ່ານີ້ໄມ່ຕ້ອງເຂົ້າໃຈ ບໍ່ຕ້ອງເຂົ້າໃຈ. ນັ້ນແຫຼະ ຜູ້ໃດເສີຍໆ ເປັນຄຳພູດແບບ ມັນບໍ່ມີແນວຊິເອົາມາເວົ້າເປັນພາສາໃດເລີຍວ່າ ຜູ້ໃດຢູ່ເສີຍໆກັບຄວາມຮູ້ສຶກຕົວໄດ້ ນັ້ນແຫຼະ ຮຽກວ່າເໜືອໂລກ ໂລກຸດຕະລະ ຈັກບໍ່ລະ? ຈັ່ງຊັ້ນຕົວະ ບໍ່ຍາກ. ຖ້າຍາກຄືມັນຄິດ, ຖ້າຄິດນີ້ບໍ່ຍາກເນາະ. ຈັ່ງຊັ້ນແຫຼ້ວ ເຫັນໃນສິ່ງທີ່ມັນເປັນ ແຕ່ໄມ່ເປັນໄປຕາມສິ່ງທີ່ເຫັນ. ເຮົາເຫັນນ້ຳໄຫຼນີ້ ເອົ້າ ກໍຊິຄິດເຮັດຫຍັງກັບນ້ຳໄຫຼເນາະ? ສຽງໝາຮ້ອງເອໂອເອໂອເອຢູ່ນີ້ເນຍ ເອົ້າ ກໍຊິໄປເປັນນຳໝາເຮັດຫຍັງໂດນີ້ ແມ່ນບໍ່ຊັ້ນ? ເນຍ ຍິນບໍ່ນັ້ນ ພໍ່ໃຫຍ່ຄອນ? ມັນເຫົ່າຫຍັງວະ? ນັ້ນ ໄປເປັນໝາລະ. ມັນເຫັນຜີບໍ່? ນັ້ນ ໄປເປັນຜີລະເນາະ. ຈັ່ງຊັ້ນແຫຼ້ວ ຖ້າບໍ່ຄິດ ມັນກໍບໍ່ເປັນຫຍັງ. ນັ້ນແຫຼະ ທຳແທ້ມັນເໜືອ ມັນເໜືອໄປແລ້ວ ເໜືອໂລກ. ແລ້ວພວກເຮົານີ້ ຮຽກວ່າມາລັດເອົາຍອດມັນ. ຄິດພິຈາລະນາເບິ່ງຄັກໆ ປຶບ ລົງໂຕ ໂອ້ ຖຽງເພິ່ນບໍ່ໄດ້ ແມ່ນບໍ່? ນີ້ໃຊ້ຄວາມຄິດເຫັນຢູ່ຕອນນີ້ ແລ້ວກໍມາສະຫຼຸບຄວາມຄິດເຫັນ ມັນແມ່ນຄັກ. ແລ້ວເຮັດຈັ່ງໃດຈັ່ງຊິຢູ່ໃນຄວາມຮູ້ສຶກຕົວເອງໄດ້? ແຄ່ນີ້ ຈົບລະ. ເຮັດຈັ່ງໃດນໍ ຈັ່ງຊິຢູ່ກັບຄວາມຮູ້ສຶກໂຕໄດ້ນໍ? ບາງຄົນກໍຮູ້ສຶກຕົວໄດ້ຢູ່ກັບລົມ, ບາງຄົນກໍຮູ້ສຶກຕົວໄດ້ຢູ່ກັບນິ້ມນວງກາງໜ້າຜາກ, ຫົວມັ້ງ, ໜ້າອົກມັ້ງ. ນັ້ນແຫຼະ ປາສຈາກຄວາມຄິດ. ຖ້າປາສຈາກຄວາມຄິດແລ້ວກໍໄມ່ມີຄຳພູດ, ເມື່ອໄມ່ມີຄຳພູດກໍໄມ່ມີສິ່ງໃດທີ່ເປັນ. ເຂົ້າໃຈບໍ່ລະ? ໄມ່ມີສິ່ງໃດທີ່ເປັນຈາກສິ່ງທີ່ເຫັນ, ໄມ່ມີສິ່ງໃດທີ່ເປັນຈາກສິ່ງທີ່ໄດ້ຍິນ, ຈາກສິ່ງທີ່ໄດ້ກິ່ນ, ຈາກສິ່ງທີ່ໄດ້ຮັບຮູ້ລົດ, ຈາກກາ ທີ່ມັນເປັນ ເພາະມັນຄິດເນາະ. ພວກເຈົ້າເຫັນໝາກພິກບໍ່? ເຫັນ, ເວົ້າດຽວນີ້ ເຫັນດຽວນີ້ລະ, ໃຜກໍເລີຍ ມັນຢູ່ໃນຄວາມຈຳພວກເຈົ້າເອງແຫຼະ ແມ່ນບໍ່ຊັ້ນ? ຖ້າເຮົາບໍ່ຄິດຕໍ່ ມັນກໍເປັນຂອງມັນຈັ່ງຊັ້ນ, ກໍໝາກພິກເທົ່ານັ້ນໜຶ່ງເດ້ລະ, ມັນກໍບໍ່ເຜັດເດ້ລະເນາະ. ຈັ່ງຊີ້ລະ ບໍ່ເຜັດ. ພວກເຈົ້າຄິດເຖິງເກືອ, ເຫັນເກືອບໍ່? ເຫັນ. ພວກເຈົ້າບໍ່ຄິດ ພວກເຈົ້າກໍບໍ່ເຄັມດອກ ແມ່ນບໍ່ຊັ້ນ? ນັ້ນແຫຼະ ຢູ່ແຄ່ຄວາມຮູ້ສຶກຕົວເທົ່ານັ້ນ ຈົບ. ຖ້າຜູ້ໃດຢູ່ກັບຄວາມຮູ້ສຶກຕົວໂດຍລົມໄດ້ມັ້ງ ໂດຍຈຸດອຸນາໂລມ ຫຼື ທຳຄວາມຮູ້ສຶກໂຕ ປີຕິປາໂມດເກີດຂຶ້ນຢູ່ໃນໂຕເອງ ຢູ່ໃນເຮືອນກາຍນັ້ນແຫຼະ ຈົບ. ບໍ່ມີຜິດ ບໍ່ມີຖືກ, ເຂົາຊິຂ້າກັນປຽງໆຢູ່ນັ້ນນະ ເຫັນເສີຍໆ ເຂົ້າໃຈບໍ່ນີ້? ເຂົາຊິຍິງກັນຂ້າກັນນີ້ ກໍເບິ່ງຊື່ໆ ເຂົ້າໃຈບໍ່ລະ? ກໍບໍ່ໄປຂ້ານຳເຂົາເດ້ລະເນາະ, ກໍບໍ່ຕາຍນຳເຂົາເດ້, ບໍ່ຕາຍແລ້ວກໍບໍ່ເປັນນຳເຂົາ, ບໍ່ຜິດແລ້ວກໍບໍ່ຖືກນຳເຂົາພ້ອມເດ້. ນັ້ນແຫຼະ ກໍບອກວ່າເຫັນ ແຕ່ວ່າໄມ່ໄດ້ເປັນໃນສິ່ງທີ່ເຫັນ, ບໍ່ເປັນທັງຜິດ ບໍ່ເປັນທັງຖືກ ເຂົ້າໃຈບໍ່ລະ? ນັ້ນແຫຼະ ປາສຈາກຄວາມຄິດນຶກ ຈົບ. ແຕ່ຢູ່ໃນຄວາມຮູ້ສຶກແຫ່ງກາຍ. ພວກເຈົ້າຊິໄປສະແຫວງຫາອີ່ຫຍັງ ໝ່ອງໃດດຽວນີ້? ທີ່ສຸດຂອງໂລກ ເໜືອທຳກໍວ່າໄປ, ທຳນີ້ມີກຸສົນລະທຳ ອະກຸສົນລະທຳ ມີຜິດມີຖືກນັ້ນ ເຫັນບໍ່ນີ້? ກຳນີ້ ກຸສົນລະກຳ ອະກຸສົນລະກຳ ກໍອັນດຽວກັນລະກັບກຸສົນລະທຳກັບອະກຸສົນລະທຳ ຈັກບໍ່ລະ? ພວກເຈົ້າທັງໃຫ້ຄວາມໝາຍ ໄປເກີດໃໝ່ ເທົ່ານັ້ນ. ເຮົາເຫັນຕົ້ນໄມ້ ຕົ້ນໄມ້ ຢາກວ່າລະ ເຮົາກໍຮູ້ຢູ່ແລ້ວວ່າຕົ້ນໄມ້ ແຕ່ວ່າເຮົາຫັ້ນບໍ່ເປັນຕົ້ນໄມ້ ຢາກວ່າລະ ບໍ່ເປັນຫຍັງເລີຍ. ນັ້ນແຫຼະ ນັ້ນແຫຼະ ຝຶກໃຫ້ມັນຊິນຊາຢູ່ກັບລົມຫາຍໃຈ ມັນຊິນຊາຢູ່ກັບໜ່ວງໆໃນຜາກເຈົ້າຂອງເອງຫັ້ນນະ. ໜ່ວງໆຢູ່ໃນຫັ້ນແຫຼະ. ແມ້ແຕ່ກາຍທີ່ເປັນໂລກ ຖ້າເຮົາໄມ່ຄິດກັບກາຍ ໂລກເຮົາກໍໄມ່ເປັນ ເຂົ້າໃຈບໍ່? ອັນນີ້ ອັນນັ້ນ ຫຼາຍຄົນທີ່ ເພາະວ່າມັນຄິດ ມັນເລີຍເຂົ້າໄປຍຶດໃນກາຍ. ຖ້າຄິດແລ້ວມັນກໍມີທຸກຢ່າງລະ ຢ້ານເຈັບ ຢ້ານປວດ ແມ່ນບໍ່? ຢ້ານເຈັບ ຢ້ານປວດ ໄຫຼໄປຮອດຢ້ານອະນາຄົດແບບນັ້ນແບບນີ້ ສາລະພັດ ນັ້ນ ເກີດເບິດ. ຮູ້ ມັນເປັນໂລກ ໂລກມັນເປັນແບບນັ້ນ ນັ້ນຄືມັນຢຸດຄິດ. ໂລກໄພໄຂ້ເຈັບນີ້ນະ ໂລກອັນນີ້ ໂລກໃນກາຍ ຮູ້ວ່າເປັນມະເຮັງ ຖ້າບໍ່ໄປຄິດປຸງແຕ່ງອີ່ຫຍັງກັບມັນ ມັນກໍບໍ່ເປັນໂລກເດ້ ແມ່ນບໍ່ລະ? ມັນກໍບໍ່ເປັນ. ທີ່ມັນເປັນເພາະວ່າພວກເຈົ້າໄປຄິດ ພວກເຈົ້າເລີຍເປັນ. ອັນນັ້ນກໍຊ່າງແມ່ມັນນາ ວ່າແຕ່ມັນບໍ່ເຈັບຢູ່ຊື່ໆ ໂລດເປັນຫຍັງເນາະ. ຖ້າມັນເຈັບກໍໄປກິນຢາພາລາ ຖ້າມັນປວດກໍໄປສີດຢາແກ້ປວດ ເທົ່ານັ້ນແຫຼະ. ເພາະເຮົາຮູ້ຢູ່ແລ້ວເລື່ອງຊີວິດນີ້ຕາຍແນ່. ພວກເຈົ້າຊິໄປຫາໝໍຫາໝາທາງໃດດຽວນີ້ເນາະ? ນັ້ນແຫຼະ ພວກເຮົານີ້ຖືວ່າໂຊກດີທີ່ໄດ້ຍິນໄດ້ຟັງ ໂຊກບໍ່ດີທີ່ບໍ່ທຳຕາມເນາະ. ໄດ້ຍິນໄດ້ຟັງແລ້ວບໍ່ເຮັດກໍບໍ່ມີຄວາມໝາຍເດ້ ຫາກຮ່າງກາຍບໍ່ແຂງແຮງ ຈັ່ງຊັ້ນຕົວະ ບໍ່ມີຄວາມໝາຍ. ຈັ່ງວ່າ ນີ້ແໝ ວິທີມັນບອກໃຫ້ເບິດແລ້ວເດ້ ຢູ່ແຄ່ກັບລົມ ຢູ່ແຄ່ກັບຄວາມຮູ້ສຶກໃນກາຍ ນັ້ນແຫຼະ ຮູ້ຕົວຫຼືຮູ້ ແຕ່ໄມ່ໄດ້ເປັນໃນສິ່ງທີ່ຮູ້ ເຫັນ ແຕ່ໄມ່ໄດ້ເປັນໃນສິ່ງທີ່ເຫັນ. ຖ້າມັນບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງ ມັນກໍບໍ່ເປັນຫຍັງເດ້ລະ. ອັນນີ້ໜຶ່ງເດ້ລະ. ເພາະຊັ້ນທີ່ວ່າ ພວກເຈົ້າເຮັດມັນຊິນຢູ່ກັບລົມ ຊິນຢູ່ກັບຄວາມຮູ້ສຶກໃນກາຍເຖີດ ໜ່ວງໆຢູ່ໜ້າຜາກກໍຕາມ ຈິດໜຶ່ງ ຮູ້ທີ່ເປັນໜຶ່ງ ໄມ່ມີຮູ້ ໄມ່ມີສອງ ຮູ້ຫຍັງ? ຮູ້ສຶກຕົວ ເປັນໜຶ່ງໃນຜາກ ເປັນໜຶ່ງກາງຫົວ ເປັນໜຶ່ງໃນໜ້າອົກກໍຕາມ ແນ່ ມັນໜຶ່ງເດ້. ຖ້າສອງເຫັນປຶບ ນັ້ນຄິດໄປລະ ເຂົາເຮັດຫຍັງວະ? ໝາເຫົ່າຫຍັງນໍນີ້? ນັ້ນ ໄປແລ້ວເດ້ ໄປເປັນໝາລະ ເຂົ້າໃຈບໍ່ລະ? ແຕ່ມັນກໍຮູ້ເດ້ວ່າສຽງໝາ ແຕ່ວ່າມັນຈະຮູ້ວ່າໝາເຫົ່າຫຍັງນີ້ ທີ່ມັນເລີຍໄປເປັນໝາເນາະ. ນັ້ນແຫຼະ ຝຶກເອົາ ຄົນມັນຝຶກໄດ້ເບິດນັ້ນແຫຼະ. ຜູ້ໃດກໍວ່າວັບໆແວບໆເລີຍ ຢູ່ໃສ? ໄປແມ່ ໄປໃຫ້ແມ່ ໄປຈຸ້ຍ ວ່າເວົ້າຫາແມ່ມຶງບັດນີ້ ລູກອີຫ່ານີ້ ໄປດ່າມັນ ເອົາມັນໜີໄກໆ. ນັ້ນແຫຼະ ຫັ່ງບໍ່ເປັນນຳເຂົາເດ້ ບໍ່ໄຮ້ອາລົມ ຫັ່ງດ່າ ເວົ້າກັນຫາແມ່ງ ບອກຊື່ໆ ພູດດ່າ ແຕ່ໄມ່ໄດ້ດ່າ ເຂົ້າໃຈບໍ່ນີ້? ຊັ້ນຕົວະ ດ່າຢູ່ ແຕ່ບໍ່ໄດ້ດ່າເດ້ ບໍ່ໄດ້ເປັນໄປຕາມດ່າ ເຂົ້າໃຈບໍ່ນີ້? ນີ້ໄກມັນເວົ້າຫາແມ່ງບໍ? ຈັ່ງຊັ້ນລະ ບໍ່ໄດ້ແມ່ນພະຍາຄອນໄດ້ສູນຕາດຸມຕາແດງຂຶ້ນໂລດເດ້ ແມ່ນບໍ່ລະ? ນັ້ນແຫຼະ ຖ້າພວກເຮົາຮູ້ຈັກໂຕນີ້ໄດ້ ມັນກໍບໍ່ມີບັນຫາດອກ. ດ່າກໍບໍ່ໄດ້ເປັນໄປຕາມດ່າເດ້ລະເນາະ. ຈັ່ງຊັ້ນແລ້ວ ຄົນລະຢ່າງກັນເດ້. ງ່າຍໆ ທຳມະອັນນີ້ ແຄ່ຢູ່ໃນຮູດັງໄດ້ໜຶ່ງ ຢູ່ໃນຄວາມຮູ້ສຶກໂຕເທົ່ານີ້ ມັນເປັນໜຶ່ງເບິດນັ້ນແຫຼະ. ນະ ຈຸດໃດຈຸດໜຶ່ງ ໃນຄວາມຮູ້ສຶກ ນະ ຈຸດໃດຈຸດໜຶ່ງ ເຫັນກໍໄມ່ໄດ້ເປັນຕາມສິ່ງທີ່ເຫັນ ເພາະວ່າມັນບໍ່ຄິດ ແຕ່ບໍ່ຄິດແລ້ວມັນກໍບໍ່ເປັນນັ້ນຕົວະ ແຕ່ຄິດແລ້ວເປັນໂລດແຫຼະ. ແມ້ເຫັນພາຍນອກ ແມ້ໄດ້ຍິນພາຍນອກ ພາຍນອກນີ້ ກໍເຫັນກັນດຽວນີ້ ຖ້າບໍ່ຄິດແລ້ວກໍບໍ່ມີຜູ້ຍິງ ບໍ່ມີຜູ້ຊາຍຕົວະ ບໍ່ມີເດັກນ້ອຍ ບໍ່ມີຜູ້ເຖົ້າ ໄມ່ມີເຂົາ ໄມ່ມີເຮົາ ໄມ່ມີສັດ ໄມ່ມີບຸກຄົນ ມັນກໍບໍ່ມີອີ່ຫຍັງເລີຍຕົວະ ທັງໆທີ່ຕາເຫັນຢູ່ດຽວນີ້ລະ ຕົ້ນໄມ້ມື້ນີ້ກໍບໍ່ມີເນາະ. ໄດ້ຍິນກໍເໝືອນກັນ ມັນກໍບໍ່ມີສຽງສັດສຽງຄົນ ແຕ່ມັນໄດ້ຍິນຊື່ໆນີ້ ກໍມັນເປັນແບບນັ້ນ ນັ້ນແຫຼ້ວ ງ່າຍໆ. ທາງໃນກໍເໝືອນກັນ ມັນ ຄຳວ່າທາງໃນນີ້ ໝາຍເຖິງອັດຕະພາບທີສອງ ຫຼື ເທວະດາ ເທວະຕາ ເທວະແປວ່າສອງ ຕາໝາຍເຖິງອັດຕາ ບຸກຄົນທີ່ຢູ່ໃນອັດຕະພາບທີສອງ ເອີ້ນເທວະຕາ. ເຫັນກໍຊື່ໆຢູ່ເດ້ລະ ກໍມັນບໍ່ຄິດ ມັນກໍເສີຍໆນັ້ນຕົວະເນາະ. ເຫັນອີ່ຫຍັງມັນກໍບໍ່ມີອີ່ຫຍັງ ແຕ່ວ່າມັນກໍຮູ້ຢູ່ຫັ້ນແຫຼະວ່າມັນເປັນອັນນັ້ນ ແຕ່ວ່າເຮົາບໍ່ເປັນນຳມັນ ເຮົາກໍບໍ່ເປັນເທວະດານຳມັນດອກ. ເຮົາເຫັນງູ ເຮົາກໍບໍ່ເປັນງູນຳສິ່ງທີ່ເຫັນດອກ. ເຮົາເຫັນຜີ ເປື່ອຍຍຳຍາງຢູ່ ເຮົາກໍບໍ່ໄປເປື່ອຍນຳມັນເດ້ລະ ກໍມັນບໍ່ຄິດ ນັ້ນແຫຼະ. ນັ້ນແຫຼະ ຈັ່ງວ່າ ຫຍັງກະຊ່າງ ຖ້າເຮົາຢູ່ເສີຍໆ ຢາກວ່າລະ ຄຳວ່າເສີຍນີ້ມັນບໍ່ຄິດເດ້ ມັນກໍເໜືອໂລກ ມັນກໍເໜືອທຳທັງປວງ ມັນກໍໂລກຸດຕະລະ ສັບດຽວກັນນີ້ແຫຼະ ອັນເວົ້າມານີ້ ຄວາມໝາຍດຽວກັນນັ້ນແຫຼະ ເຊິ່ງບໍ່ມີຄວາມໝາຍ ຈັກບໍ່ລະ? ສ່ວນເຈົ້າຈະໄປຄິດຫາຄວາມໝາຍໃດອີກ ກໍມັນບໍ່ມີຄວາມໝາຍເນາະ. ຟັງໄດ້ກໍໄດ້ ບໍ່ໄດ້ກໍຊ່າງແມ່ສຸເດ້. ສຸດກໍຫາແມ່ເກີດໃໝ່ຊັ້ນຕົວະ ຖ້າຄຽດຫຼາຍ ແມ່ນບໍ່ລະ? ຖ້າຄຽດຫຼາຍກໍຜູກຄໍຕາຍ ແລ້ວໄປຫາແມ່ເກີດໃໝ່ເນາະ ຊັ້ນຕົວະ. ງ່າຍໆ ພາກັນຝຶກເອົາ ແຕ່ວ່າຈັ່ງຊີ້ມັນບໍ່ຈັກເຂົ້າໃຈປານໃດເດ້ເນາະ. ຖ້າເວົ້ານິທານ ເອີຍ ລຸ້ນນຳເດ້ ເພິ່ນຊິໄປຈັ່ງໃດອີກບາດນີ້ ວ່າເດ້ເນາະ ຖ້າເວົ້ານິທານ. ອັນນັ້ນເປັນແຄ່ເຄື່ອງໂນ້ມນ້າວຈິດໃຈ ເພື່ອໃຫ້ເຂົ້າເຖິງກຸສົນເຈົ້າຂອງເອງຊື່ໆດອກ ກຸສົນສາກ່ອນ. ແຕ່ວ່ານີ້ເຮົາເວົ້າບໍ່ມີບຸນບໍ່ມີບາບແລ້ວ ບໍ່ມີກຸສົນ ກຸສົນກໍບໍ່ມີ ອະກຸສົນກໍບໍ່ມີ ບໍ່ມີຫຍັງເລີຍ ຢາກວ່າລະ. ນັ້ນແຫຼະ ຈັ່ງຊັ້ນແຫຼ້ວ ບໍ່ມີຜູ້ຕັດສະຮູ້ ບໍ່ມີຜູ້ບັນລຸຫຍັງ ບໍ່ບັນລຸຫຍັງເນາະ. ແມ່ນວ່າແທັກຊີ ເຂົາຕອບມຶງແລ້ວບໍ່? ກູບໍ່ໄດ້ບັນລຸຫຍັງ ກູກໍຍັງວ່າ ກູກໍບໍ່ເປັນຫຍັງອີກ ແລ້ວກູກໍບໍ່ມີຫຍັງອີກ ສິນກໍບໍ່ມີ ບັນລຸ ກູກໍບັນລຸອີກ ພະອະລະຫັນກູກໍບໍ່ເປັນ ພະພຸດທະເຈົ້າກໍບໍ່ເປັນ ກໍຍັງວ່າບໍ່ເປັນຫຍັງ ບໍ່ມີຫຍັງເນາະ. ນັ້ນແຫຼ້ວ ໂອ້ຍ ຟັງຈັ່ງຊີ້ບໍ່ເຂົ້າໃຈກໍໄປຕາຍຊະ ໃຜກໍເລີຍ ຜູກຄໍຕາຍກໍໄດ້ ກຳມັນຈັ່ງບໍ່ຫຼາຍເນາະ. ອາຍຸໂດນມັນຊິຫຼາຍຂຶ້ນ ຕອນນີ້ມັນກໍມີ 100 ໂກດລ້ານດອກ ເລື່ອງນັ້ນ ຕາຍຕອນນີ້ ມັນອາດຊິຢູ່ໃນ 100 ໂກດລ້ານນັ້ນລະ ລ້ານໂກດຮ້ອຍນັ້ນແຫຼະ ກັບລົງໄປໃສ່ນະລົກສາກ່ອນ ຍັງຂຶ້ນມາໃໝ່ ແມ່ນບໍ່ຊັ້ນ? ຖ້າຢູ່ເພີ່ມເດ ມັນຄູນເດເນາະ. ນັ້ນແຫຼະ ພວກເຮົາເປັນທຸກເພາະວ່າຄວາມກັງວົນຫຼາຍໆແບບ ເລື່ອງຂອງໂລກ ຢ້ານເຈົ້າຂອງບໍ່ມີ ຢ້ານເຈົ້າຂອງບໍ່ດີ ຢ້ານຄົນບໍ່ເຄົາລົບນັບຖື ຢ້ານຄົນບໍ່ເຊື່ອຖື ຢ້ານເຈົ້າຂອງເຈັບໄຂ້ໄດ້ປ່ວຍ ຢ້ານ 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 ຮູ້ຈັກຄຳວ່າຢ້ານໄໝ? ມີແຕ່ກົວກັບກົວຢ່າງດຽວ ບໍ່ແມ່ນຢ້ານສຳເພັງເດ້. ພວກບ້ານນອກອະ ພາກັນເຂົ້າໃຈຕົວເອງບໍ່ ດຽວນີ້. ບ້ານໃນຄືໃຈຕົວເອງ, ພວກບ້ານນອກມັນຄິດຫາແຕ່ຄວາມໝາຍເນາະ. ພວກບ້ານນອກ ພວກເວົ້າພາສາກາງ ດຽວກໍລະ ພວກນັ້ນແຫຼະ ຢ້ານ ບໍ່ແມ່ນຢ້ານສຳເພັງ ຮູ້ຈັກບໍ່? ບໍ່ແມ່ນສີຢ້ານ ແປວ່າກົວ ກົວຕົວເອງໄມ່ລວຍ, ກົວຕົວເອງປ່ວຍ, ກົວຕົວເອງໄມ່ອາຍຸຍືນ, ກົວຕົວເອງໄມ່ມີຄົນເຄົາລົບນັບຖື ມີແຕ່ກົວ ກົວ ກົວ ກົວຕົວເອງແກ່ເນາະ ກົວເມຍນອກໃຈ, ກົວຜົວນອກໃຈ, ກົວໄປເບິດ ນັ້ນແຫຼະ ຈັ່ງຊັ້ນແຫຼະ. ເລີຍຫາແນວມາປ້ອງກັນຄວາມກົວຕ່າງໆ ກົວຕົວເອງໄມ່ລວຍ ພຸ້ນໄປແລ້ວ ໄປຫາອັນລຸ້ນລວຍພັນລ້ານນັ້ນລະ ຫຼືໄປຫາບວງສວງຫຼວງພໍ່ທັນໃຈເນາະ. ຟັງດີໆ ເປັນຫຍັງຫຼວງພໍ່ທັນໃຈ? ຫຼວງພໍ່ນັ້ນທັນໃຈແລ້ວເດ້ ເພາະວ່າເພິ່ນບໍ່ສົ່ງຫຍັງອອກ ເພິ່ນບໍ່ຄິດແລ້ວ ຫຼວງພໍ່ເລີຍທັນໃຈ. ແຕ່ວ່າຄົນນີ້ນະ ມັນບໍ່ທັນເນາະ ຫຼວງພໍ່ທັນໃຈ ເພາະເພິ່ນໄດ້ໃຈຄືໄດ້ທຳ ເຫັນໃຈຄືເຫັນທຳ ເຫັນທຳກໍຄືເໜືອໂລກແລ້ວ ເຫັນຄວາມຈິງ ຮູ້ທັນຈິດ ທັນຄິດ ທັນໃຈຂອງເອງແລ້ວ ເໜືອໂລກແລ້ວ. ເພິ່ນກໍຕັ້ງຊື່ພະບໍ່ຜິດເດ້ ຫຼວງພໍ່ທັນໃຈ ແຕ່ຄົນນັ້ນໄມ່ທັນອະໄລເລີຍ ເພາະວ່າມັນມີແຕ່ອອກນອກ ມັນບໍ່ມອງເຂົ້າມາໃນ ເລີຍເອີ້ນວ່າພວກບ້ານນອກ. ພວກບ້ານນອກມັນຈະມອງອອກແຕ່ນອກ ຄົນນັ້ນຄືງາມແທ້ ຄົນນີ້ຄືຂີ້ຮ້າຍແທ້ເນາະ ຜູ້ນັ້ນດີ ຜູ້ນີ້ບໍ່ດີ ຜູ້ນັ້ນຜິດ ຜູ້ນັ້ນຖືກ ເອີຍ ສາລະພັດສາລະເພ ເອີ້ນບ້ານນອກ. ແຕ່ຫຼວງພໍ່ທັນໃຈເພິ່ນຢູ່ໃນບ້ານ ບ້ານໃນ ເພາະວ່າເພິ່ນເບິ່ງໃຈເຈົ້າຂອງເອງ ເພາະ ມ້ວຍ ເບິ່ງໃຈແລ້ວມັນກໍທັນໃຈຊັ້ນຕົວະ. ພວກເຮົານຳເບິ່ງແຕ່ຜູ້ອື່ນ ແລ້ວກໍມັນຈະໄປທັນໃຜໄດ້ດຽວນີ້ເນາະ. ຈັ່ງຊັ້ນຕົວະ ແຫຼະ. ຢ້ານເຈົ້າຂອງບໍ່ລວຍ ແລ່ນຫາສະເດາະເຄາະ ແລ່ນຫາໝ່ອງເຂົາອວຍພອນໃຫ້ເນາະ ໂຊກໆ ໝານໆ ລ່ຳໆ ລວຍໆ ວ່າເດ້ ເຮັງໆ ເຮັງໆ ວ່າເດ້. ໂອ້ຍ ເຮັງແປວ່າຊິບຫາຍເດ້ ໃນພາສານັ້ນ ຮູ້ຈັກບໍ່ລະ? ມັນກໍຖືກແລ້ວລະ ມັນເຮັງແລ້ວ ເຮັງຊ່ວຍ ເຮັງຊ່ວຍ ມັນແປວ່າຊິບຫາຍ ແມ່ນຕົວະ ແລ່ນອອກຫາແຕ່ຂອງພາຍນອກແໝ ຢ້ານບໍ່ລວຍເວີຍ ດຽວກໍໄປເອົາອີ່ຫຍັງ ນາງກວັກວ່າ ເພິ່ນເອົາພໍ່ເລັກແມ່ນ້ອຍມາເປັນນາງກວັກ ຄັງຄືຄັກ ລາວອ້ວນທ້ວນສົມບູນດີເນາະ ແຕ່ງໂຕອັນນັ້ນ ລາວກໍຜູກແກະຂຶ້ນ ຄືຊິເປັນຕາຮັກເນາະ ໄດ້ທາແກ້ມແດງໆ ໝ່ອງນີ້ນະ ລາວໃຫ້ເພິ່ນເຮັດປາກອັນນັ້ນແໝ ນີ້ນະ ຈັ່ງຊີ້ແໝ ຈັ່ງຊີ້ຄືຄັກ ໂອ້ຍ ຄັກໂພດແລ້ວ ແລ້ວຕະກີ້ ອັນນ້ຳສົ້ມນ້ຳແດງໃຫ້ເບິດຫຼາຍເຕີບຢູ່ເດ້ເນາະ ໄປເບິ່ງເນຍ ມີແຕ່ຜູ້ອ້ວນໆ ຈັ່ງຊັ້ນແຫຼະ ນາງກວັກນັ່ງ ແຕ່ວ່າຖ້າເອົາອັນຫຍັງ ກຸມານທອງບໍ ມັນຈ່ອຍໂພດ ບໍ່ເປັນຕາມີແຮງໄປຫາຫຍັງມາໃຫ້ ມັນຊິມີແຮງແລ່ນຫາຫຍັງຢູ່ບໍ່ເນາະ. ນັ້ນແຫຼະ ຄືຄວາມຄິດປຸງແຕ່ງອອກນອກ ຢ້ານເຈົ້າຂອງບໍ່ລ່ຳບໍ່ລວຍ ກໍເລີຍຊວຍກວ່າເກົ່າອີກ ຊວຍຕົວ ເຮັງຊວຍເລີຍລະ ໄປຖືເອົາຜູ້ນັ້ນ ຖືເອົາຜູ້ນີ້ ມາເສກສັນດົນບັນດານໃຫ້ເຈົ້າຂອງລວຍ ຊວຍຕົວ ເຮັງຊວຍເລີຍແຫຼະ ພວກເຈົ້າຊິຟັງຄວາມຈິງບໍ່ໄດ້ເລີຍ ນີ້ ເຂົາຮັບບໍ່ໄດ້ເດ້ ທີ່ເວົ້າແນວນີ້ ເຫັນບໍ່ລະ? ຮັບບໍ່ໄດ້ກໍຊ່າງເຂົາ ເພາະວ່າເຮົາໄມ່ເປັນໃນສິ່ງທີ່ເຮົາພູດ ເຂົ້າໃຈບໍ່ນີ້? ເຮົາໄດ້ເປັນນຳສິ່ງທີ່ເຮົາເວົ້າເດ້ ຜູ້ໃດຊິເປັນ ຜູ້ໃດຊິເປັນໄປຕາມເວົ້າກໍແລ້ວແຕ່ເນາະ ນັ້ນລະ ບັດນີ້ຢ້ານປ່ວຍ ພາກັນຫາແນວປ້ອງກັນປ່ວຍເດ້ບັດນີ້ ສະເດາະເຄາະກໍມີປ້ອງກັນປ່ວຍ ເຫັນບໍ່ລະ? ເພິ່ນນະ ມີຄວາມພະຍາຍາມໃນການໄປຂໍຮ້ອງອ້ອນວອນນັ້ນນີ້ ດູໝໍ ດວງດົງດັງດາວ ອີ່ຫຍັງກໍວ່າໄປ ຫຼາຍຢ່າງ ຫາແນວມາປ້ອງກັນປ່ວຍຄືຫຍັງ? ຢາບຳລຸງກະດູກ, ຢາບຳລຸງເລືອດ, ຢາບຳລຸງຫົວໃຈ, ຢາບຳລຸງ ບຳລຸງ ບຳລຸງ ຈັກບຳລຸງຫຍັງດອກ ເພາະບຳລຸງໄປຕາຍຢູ່ເນາະ ແມ່ນວ່າຊັ້ນ. ຜູ້ມັນຜະລິດຢາມັນກໍຕາຍແລ້ວເດ້ລະ ແມ່ນບໍ່ລະ? ມັນຄືບໍ່ເຮັດຢາກັນຕາຍຊັ້ນ? ມັນເຮັດຢາແກ້ປວດເຮັດຫຍັງ? ຄືບໍ່ເຮັດຢາແກ້ຕາຍໂລດເນາະ? ຈັ່ງຊັ້ນແຫຼະ ຢ້ານບໍ່ໄດ້ເປັນເຈົ້າເປັນນາຍ ກໍແລ່ນຫາບວງສວງເດ້ເນາະ. ໂອ້ຍ ກໍມຶງຮຽນໜັງສືເຮັດຫຍັງ ຖ້າມຶງຄິດວ່າໄປຂໍນຳຈາກເທບພະເຈົ້າເຫຼົ່າກາອີ່ຫຍັງຫັ້ນນະ ໄປຂໍນຳອິນນຳພົມ ບໍ່ຕ້ອງໄປຮຽນ ຕັດສິນໄປຂໍເປັນປະທານາທິບໍດີນີ້ໄປ ຜູ້ໃດມັນເສກໃຫ້ໄດ້ນັ້ນນະ ຈັ່ງຊັ້ນແຫຼ້ວ ບໍ່ໄດ້ຈົບອີ່ຫຍັງ ໃຜຊິເອົາບາດນີ້? ຄຸນນະສົມບັດຕາມເຫດມັນບໍ່ມີ ມັນຊິເອົາອີ່ຫຍັງໄປໃສ? ຂະໜາດວ່າເຈົ້າຂອງຮຽນຈົບປະລິນຍາຕີ ໂທ ເອກແລ້ວເດ້ ຫຼາຍໆຄົນເນາະ ຍັງໄປຫາບວງສວງພະພົມເດ້ ສານນັ້ນສານນີ້ ສານພະນັ້ນສານພະນີ້ເດ້ ໄປເອົາມາເບິດທາງໄປ ແລ້ວກໍມາຂໍນຳພະຄືເຮົານີ້ແຫຼະ. ໂອ້ ບໍ່ເປັນພະດອກ ໃຫ້ຜູ້ຂ້າຢູ່ດີມີແຮງເດີ ເບິ່ຍ ເຈົ້າຂອງເປັນຜູ້ເຮັດເອົາແທ້ໆ ຢູ່ດີມີແຮງໃດ ໃຫ້ຜູ້ຂ້າອາຍຸຍືນເດີ ມີແຕ່ຕາຍຫັ້ນແຫຼະ ຮູ້ແລ້ວ ຈັ່ງຊີ້ເດ້ ບໍ່ຍອມຮັບຄວາມຈິງເດ້ ຕ້ອງວ່າຈັ່ງຊັ້ນ. ອາຍຸຍືນສ່ຳໃດອີກ? 93 ປີແລ້ວແໝ 94 ປີແລ້ວເນາະ. ໂອ້ຍ ພໍຕາຍແຕ່ໂດນແລ້ວເຈົ້ານີ້ ມັນຢູ່ໂດນຫຼາຍມັນບາບ ຈັ່ງຊີ້ແຫຼ້ວ ມັນຄິດຫານັ້ນຄິດຫານີ້ມາເສີມເຕີມຕົວເອງ ແມ່ນບໍ່ລະ? ແລະມັນບໍ່ຮັບຄວາມຈິງ ຢາກອາຍຸຍືນ ເຫັນບໍ່ນະ? ຊື້ນັ້ນຊື້ນີ້ມາ ອັນນີ້ປ້ອງກັນກະດູກຜຸ ປ້ອງກັນໃຫ້ເລືອດນັ້ນນີ້ ກັນນັ້ນກັນນີ້ ແກ້ນັ້ນແກ້ນີ້ວ່າເດ້. ໂອ້ຍ ຜູ້ຜະລິດຢາມັນຕາຍແຕ່ດົນແລ້ວເນາະ ຜູ້ສູດຄົນແລກເລີຍແໝ. ໂອ້ຍ ໝໍກໍ ຊີວົກ ໂກມາລະພັດໝູ່ນີ້ ຍັງເກັ່ງຕົວະເນາະ ຕາຍແລ້ວເດ້ ຈັ່ງຊັ້ນແຫຼ້ວ. ແລະນັກວິທະຍາສາດຈະເທດອີ່ຫຍັງກໍຊ່າງຫົວມຶງດອກ ມັນເກັ່ງແຕ່ສ້າງແນວມາຂ້າກັນນັ້ນແຫຼະ. ຜະລິດລະເບີດນິວເຄຍນີ້ ຈັ່ງຊີ້ ປືນອາວຸດຕ່າງໆ ໂອ້ຍ ລົງທຶນຫຼາຍຄັກຄືຫຍັງນີ້ເດ້. ມຶງຜະລິດມາຫາແມ່ມຶງບໍ? ຜະລິດແລ້ວກໍຕາຍ ຜະລິດມາຂ້າກັນ. ເດີນທາງໄປດາວອັງຄານ ເດີນທາງໄປດາວພູໂຕ ເດີນທາງໄປດາວນັ້ນດາວນີ້ເນາະ. ໂລກນີ້ກໍຍັງບໍ່ພັດທະນາໃຫ້ມັນເປັນສີຂຽວໄດ້ ຂີ້ດິນນີ້ເຮັດງ່າຍຄືຫຍັງນີ້. ໝ່ອງໃດມັນເປັນທະເລຊາຍ ກໍໃຫ້ມັນເປັນດິນລ້ວນ ປູກເຂົ້າປູກຂອງຢູ່ກິນໄດ້ຕົວະເນາະ. ສິ່ງສຳຄັນທີ່ສຸດຂອງຊີວິດສັດທັງຫຼາຍ ອາຫານເປັນທີໜຶ່ງເລີຍ. ບໍ່ນຸ່ງເສື້ອຜ້າກໍໄດ້ ວ່າແຕ່ໄດ້ກິນເຂົ້າເນາະ. ວ່າແຕ່ມີອາຫານກິນ ນັ່ງດຶງຢູ່ນຳຖ້ຳກໍໄດ້ ເທົ່ານັ້ນເດ້ລະ. ອາຫານ ຢາຮັກສາໂລກ ເຄື່ອງນຸ່ງ ແລະ ທີ່ຢູ່ອາໄສ ກໍມີເທົ່ານີ້ ສິ່ງທີ່ມັນຈຳເປັນ ຄືບໍ່ພາກັນເຮັດທີ່ຢູ່ອາໄສໃຫ້ມັນສົມດຸນກັບອຸນຫະພູມຂອງຄົນ ແມ່ນບໍ່ຊັ້ນ? ຄືປະເທດຈີນນີ້ ເຂົາສະຫຼາດແລ້ວນີ້ ທະເລຊາຍເຂົາຫຼາຍ ເຂົາໃຫຍ່ເນາະ ເຂົາສ້າງແຜ່ນດິນເດ້ ເຂົາສ້າງຂີ້ດິນເປັນແຜ່ນດິນລ້ວນ ເຂົາປູກຕົ້ນໄມ້ໄປເລື້ອຍ ປູກຕົ້ນໄມ້ໄປເລື້ອຍເດ້ ບາດນີ້ໃບໄມ້ນັ້ນແຫຼະຊິລົງໄປເປັນດິນເອງ ອັນທີ່ເປັນດິນສົມບູນຢູ່ແລ້ວ ເຂົາກໍຄ່ອຍເອົາໄປຊຶມຊາບໃສ່ກັນ ແນ່ ນັ້ນແຫຼ້ວ ບໍ່ອຶດຢູ່ບໍ່ອຶດກິນ. ບໍ່ເຫັນວ່າແມ່ງຊິກິນອາວຸດດອກ ລວຍໆອາວຸດກໍເລີຍເນາະ ບໍ່ໄດ້ກັດກ້ອນນິວເຄຍລະເບີດກິນດອກ. ອົດຢາກແຫ້ງແລ້ງ ຍັງບໍ່ສົງຄາມກັນແລ້ວບາດນີ້. ພວກເຮົາມອງອອກນອກໄກໆເບິ່ງເດີ ພວກເຈົ້າຊິຈັກເດີ ຕ່າງປະເທດທີ່ເຂົາສູ້ກັນນະ ເຫັນບໍ່? ອົດຢາກແຫ້ງແລ້ວ ລົບກັນແລ້ວ ບໍ່ມີແນວກິນ. ຕອນລົບກໍກິນຢູ່ເດ້ ຄືບໍ່ຄິດອອກເນາະ ບໍ່ມີກຳລັງລົບ ຄືວ່າຢູ່ກອງທັບຕ້ອງເດີນດ້ວຍທ້ອງນີ້. ເອົ້າ ສູຄືບໍ່ຫາແນວໃສ່ທ້ອງໂລດ ສູຊິໄປຫາແນວລົບກັນຫາແມ່ສູຫຍັງ ແມ່ນບໍ່? ຊັ້ນແລ້ວ ເຮັດຍານອະວະກາດ ຕັ້ງແຕ່ເຫຼັກຫຍັງມັນເຮັດຢູ່ນັ້ນ ມັນກໍແພງຄັກແລ້ວເນາະ. ຍັງມາຫາເຊື້ອພົງເຊື້ອເພີງ ແຮ່ນັ້ນແຮ່ນີ້ ຫາໄວ້ສາລະພັດ ລິນຽມ ລິເນີມ ຫຍັງວ່າເຮັດໄປ ເອົາໄປສ້າງແຜ່ນດິນ ໝ່ອງໃດຫິມະມັນຕົກຫຼາຍໆ ຫຼືໝ່ອງໃດທີ່ເປັນທະເລຊາຍ ຫຼືເປັນພູເຂົາຫີນຫຍັງກໍຊ່າງ ຄືບໍ່ພາກັນໄປປັບປຸງໃຫ້ມັນເປັນດິນ ໃຫ້ມັນເປັນດິນ ໃຫ້ມັນປູກຂອງກິນໄດ້. ຕັ້ງແຕ່ໄປດາວອັງຄານ ດວງຈັນກໍຍັງໄປໄດ້ແໝ ລົງທຶນຫຼາຍກວ່າປັບປຸງດິນນີ້ຕົວະ ແມ່ນບໍ່ຊັ້ນ? ອັນນີ້ບໍ່ໄດ້ລົງທຶນຫຼາຍເດ້ ຂີ້ງົວ ຂີ້ຄວາຍ ຂີ້ແພະ ຂີ້ແກະ ຂີ້ອູດ ເອົາໄປສະໃສ່ເລື້ອຍ ສະໃສ່ເລື້ອຍ ປູກຂອງໄປເລື້ອຍ ມັນກໍຂະຫຍາຍອອກໄປເລື້ອຍ ໄປເລື້ອຍຕົວະ. ຕັ້ງແຕ່ພັດທະນາອີ່ຫຍັງມານີ້ ຈັກ 40-50 ປີນີ້ ໂອ້ຍ ແຜ່ນດິນມັນຈອດກັນເບິດລະ ແມ່ນບໍ່ລະ? ລົງທຶນຫຼາຍຄັກປານນີ້. ລ້ຽງງົວລ້ຽງຄວາຍ ປະເທດໃດກໍມີຄືກັນຕົວະ ງົວຄວາຍແໝ ງົວຄວາຍໝູໄກ່ ຂີ້ງົວຂີ້ຄວາຍຂີ້ໝູຂີ້ໄກ່ ມັນເອົາລົງໄປໃສ່ນຳທະເລຊາຍ ໃສ່ຟົງໃສ່ເຟືອງ ໃສ່ເສດຫີນໄມ້ໄປ ມັນກໍເປັນຂອງມັນເອງຕົວະ ປູກໄປນຳເລື້ອຍ ປູກໄປນຳເລື້ອຍຕົວະ. ມີອາວຸດບັກຫຼາຍ ບໍ່ມີແນວກິນ ມັນກໍຕາຍແມ່ງຄືເກົ່າຕົວະເນາະ. ເທົ່ານັ້ນເດ້ລະ. ນີ້ແຫຼະ ສິ່ງທີ່ພະພຸດທະເຈົ້າເພິ່ນບອກໄວ້ ເຄື່ອງອາໄສຂອງຊີວິດມະນຸດສັດທັງຫຼາຍ ກໍຄືອາຫານ. ຖ້າເຈັບໄຂ້ໄດ້ປ່ວຍກໍຢາແກ້ປວດເທົ່ານັ້ນແຫຼະ ຊິຮັກສາໃຫ້ໂລກມັນຫາຍ ມັນບໍ່ຫາຍດອກ ແມ່ນບໍ່ຊັ້ນ? ມີແຕ່ຕາຍນັ້ນແຫຼະ ກໍຕາຍໄປກັບຮ່າງກາຍທີ່ພວກເຈົ້າຍຶດວ່າເປັນຂອງເຈົ້າຂອງ. ຖ້າບໍ່ຍຶດກໍບໍ່ເປັນເດ້ລະເນາະ ລົດແທັກຊີ. ແລ້ວເຄື່ອງນຸ່ງຫົ່ມຈັ່ງຊີ້ ມັນບໍ່ແມ່ນນຸ່ງຫົ່ມ ມັນປະດັບປະດາອີ່ຫຍັງຂຶ້ນອີກເດ້ ມີທອງ ມີແຫວນເພັດ ມີນັ້ນມີນີ້. ມັນເລີຍເປັນຂອງຟຸມເຟີ້ເຮີເຫີມນະ ເກີນຕົນເກີນໂຕ ເລີຍຂ້າເຈົ້າຂອງຊ້ຳ ແມ່ນບໍ່ຊັ້ນ? ຢາກອວດຫຼາຍ ຢາກອວດວ່າກູເປັນເສດຖີ ກູເປັນຜູ້ມີໜ້າມີຕາເນາະ. ມຶງຊິມີສ່ຳໃດໜ້າຕາ ເຜົາຖິ້ມບາງສອງມື້ນີ້ເປັນວັນ. ເຮົາກໍຊິໄປຖືກເຜົາຄືກັນແຫຼະ ຫຼືບໍ່ເຜົາກໍຊ່າງເດ້ ຕາຍແລ້ວ ແລ້ວແຕ່ບໍ່ໄດ້ງຶດເດ້ເນາະ. ຈັ່ງຊັ້ນແຫຼ້ວ ໃຜຊິເອົາໄປສະໄວ້ນຳຖະໜົນຫົນທາງກໍແລ້ວແຕ່ເດ້. ຈັ່ງຊັ້ນ ບໍ່ໄດ້ມີຄິດຕໍ່ໄປອີກເດ້. ຖ້າບໍ່ຄິດຕໍ່ໄປແລ້ວ ມັນກໍເປັນແບບນັ້ນແຫຼະເນາະ. ນັ້ນແຫຼະ ພາກັນພັດທະນາຕັ້ງແຕ່ແນວທຳລາຍ ທຳລາຍ. ໂລກນີ້ກໍອາຍຸສັ້ນຕົວະເນາະ. ໂລກນີ້ເປັນຂອງໃຊ້ຮ່ວມກັນເດ້. ໂລກນີ້ຊິອາຍຸຍືນກໍຂຶ້ນຢູ່ກັບຈິດໃຈທີ່ມີເມດຕາ ກະລຸນາ ມຸທິຕາ ເອື້ອເຟື້ອແກ່ກັນ ມີອຸເບກຂາແກ່ກັນ ຈັ່ງຊິອາຍຸຍືນ. ຮູ້ຈັກວ່າທຳຈະຕຸໂລກະບານນີ້ຄືຫຍັງ? ກໍເມດຕາ ກະລຸນາ ມຸທິຕາ ອຸເບກຂາ ນັ້ນເລີຍເອີ້ນວ່າຈະຕຸ ແປວ່າສີ່ ແມ່ນບໍ່ຊັ້ນ? ເອກະ ໜຶ່ງ ທະວິ ສອງ ຕິ ສາມ ຈະຕຸ ສີ່ ຈະຕຸໂລກະບານ ທຳອັນເປັນເຄື່ອງຄຸ້ມຄອງໂລກ ໃຫ້ຢູ່ແຄ້ວຄລາດ ຫຼືໃຫ້ຢູ່ປອດໄພ ຢູ່ດ້ວຍຄວາມອຸດົມສົມບູນ ກໍເພາະວ່າເມດຕາ ກະລຸນາ ມຸທິຕາ ອຸເບກຂາ ນັ້ນແຫຼະ ຮຽກວ່າທຳຈະຕຸໂລກະບານ. ບໍ່ແມ່ນເທວະທຳ ເທວະທຳຄືຫິລິ ແລະ ໂອດຕັບປະ ຮຽກວ່າລະ ເທວະແປວ່າສອງ ທຳທີ່ທຳໃຫ້ບຸກຄົນເປັນເທວະດາ ເລີຍເອີ້ນວ່າເທວະທຳ ຮຽກວ່າລະ. ພວກຍຶດຕຳລາມັນກໍຍຶດຢູ່ຫັ້ນແຫຼະ ມຶງແບກໂລດ ມຶງອ່ານໜັງສືມາເບິດໂລກພຸ້ນເນາະ ໄປອ່ານຢູ່ດາວອັງຄານກໍອ່ານນີ້ໂລດ ແມ່ນບໍ່ລະ? ຊິສ່ຳໃດເດນີ້ ສູ້ຜູ້ບໍ່ຮູ້ຈັກຫຍັງເລີຍດີກວ່າເນາະ. ແຫຼະ ບໍ່ມີຫຍັງແນ່ ສະບາຍໆ ຖ້າມີແລ້ວຍາກຄືຫຍັງ ມີຄຳເລົ່າເນາະ ແທັກຊີ ມີຕຳແໜ່ງ ມຶງຮູ້ບໍ່ວ່າກູເປັນໃຜ ວ່າຊັ້ນ. ຄົນພວກນີ້ຂະໜາດຮຽນຈົບດັອກເຕີດັອກໝາເນາະ ຍັງໄປຖາມເຂົາອີກຢູ່ເດ້ ມຶງຮູ້ໄໝກູເປັນໃຜ ວ່າຊັ້ນ. ໂອ້ຍ ສາດ ກູຈະໄປຮູ້ກັບແມ່ມຶງເຫຼີ ຄືກັນລາວເດ້ ມຶງຍັງໄມ່ຮູ້ຕົວມຶງເລີຍ ໄອ້ສາດໂລດ. ຍັງໃຫ້ໂອກາດຢູ່ເດ້ ຄຳວ່າໄອ້ສັດນີ້ ໃຫ້ເລືອກເອົາ ຊິເປັນໝາກໍເປັນ ຊິເປັນງົວເປັນຄວາຍກໍເປັນ ຊິເປັນໝູເປັນຮຽດກໍເປັນ ຊິເປັນອີປີງກໍເປັນໄປເນາະ. ຕັກແຕນເຕົ່າ ຕະຫຼອດທັງຂີ້ຕັກແຕກໍເປັນໄປຕົວະ ໃຫ້ເລືອກເອົາ ເພິ່ນວ່າຊັ້ນ. ນັ້ນແຫຼ້ວ ຫາງຮຽນສູງ ຫາງບໍ່ຮູ້ຈັກເຈົ້າຂອງ ແມ່ນບໍ່ລະ? ຮຽນຫາແມ່ງບໍ? ຮູ້ໄໝກູເປັນໃຜ ວ່າຊັ້ນ. ໂອ້ຍ ມຶງກໍໄປຖາມພໍ່ກັບແມ່ມຶງເບິ່ງເອົາຕົວະ ມຶງຖາມກູແມ່ງຫຍັງເນາະ ແມ່ນວ່າຊັ້ນ. ນັ້ນແຫຼະ ຫາງຮຽນສູງ ຫາງໂງ່ ຈັ່ງຊັ້ນຕົວະ ໂງ່ຕົວະ ບໍ່ຮູ້ຈັກຮອດເຈົ້າຂອງ ໄປຖາມຜູ້ອື່ນພຸ້ນ ແມ່ນວ່າຊັ້ນ. ໂອ້ຍ ພໍ່ກັບແມ່ງບໍ່ບອກບໍ ຄື ຄືບໍ່ຖາມກູ? ນັ້ນແຫຼະ ນັ້ນແຫຼະ ຄວາມຈິງຕ້ອງຕົງ ບໍ່ຫຼອກລວງ ຄວາມຈິງຕ້ອງເປີດເຜີຍ ປິດບັງ ມັນມືດຕຶບ. ນັ້ນແຫຼະ ຄວາມເຊື່ອນີ້ ຮູ້ຈັກບໍ່? ກົວຄວາມຈິງເດ້. ອັນໃດທີ່ເຮົາຮູ້ຈິງແລ້ວ ຄວາມເຊື່ອນີ້ຫາຍເລີຍເດ້. ເໝືອນດວງພະອາທິດພຽງດວງດຽວສະຫວ່າງແຈ້ງໝົດໂລກນັ້ນແຫຼະ. ແຕ່ວ່າຄວາມຈິງຖ້າຖືກເປີດເຜີຍແລ້ວ ຄວາມເຊື່ອທີ່ປິດບັງຄວາມງົມງາຍຂອງຕົນເອງ ເມື່ອໄດ້ເຂົ້າເຖິງຄວາມຈິງແລ້ວ ຄວາມເຊື່ອຫາຍເບິດເລີຍ. ຈັ່ງຊັ້ນຕົວະ. ຜີຢູ່ກົກຄໍ້ ຍ່າງໄປເບິ່ງບໍ່ມີຜີ. ອ້າວ ບໍ່ມີ ມັນກໍຫາຍແລ້ວເດ້ລະ. ແຕ່ວ່າຕາສິນຢ້ານຄືເກົ່າເດ້ ຂະໜາດວ່າບໍ່ມີ. ແຕ່ວ່າຖ້າໄມ່ຄິດ ໄມ່ມີອະໄລເລີຍ. ບໍ່ມີທັງຄວາມຈິງແລະບໍ່ຈິງ, ບໍ່ມີທັງຄວາມເຊື່ອແລະໄມ່ເຊື່ອ, ໄມ່ມີອະໄລເລີຍ. ເຂົ້າໃຈບໍ່ນີ້? ຖ້າບໍ່ຄິດແລ້ວມັນກໍບໍ່ມີຫຍັງຫັ້ນຕົວະເນາະ. ຖ້າຄິດກໍມີຫັ້ນຕົວະ, ຜີກໍມີ, ຄົນກໍມີ, ມີທຸກຢ່າງຫັ້ນລະ. ຫັ້ນແຫຼະ ເນັ້ນຢ້ຳຝຶກຢູ່ກັບຄວາມຮູ້ສຶກຕົວເອງເດີ ໃຜກໍຕາມ. ເຮັດກໍຊ່າງ ບໍ່ເຮັດກໍຊ່າງດອກຫວາ ແຕ່ເຮົາບອກຊື່ໆນະ. ຮູ້ຈັກບໍ່ວ່າຕະຖາຄົດເປັນແຕ່ພຽງຜູ້ບອກທາງເທົ່ານັ້ນ. ຄວາມເປັນເຊັ່ນນັ້ນ ບອກຄວາມເປັນເຊັ່ນນັ້ນ ຮຽກວ່າລະ ແປວ່າມັນ ຄຳວ່າຕະຖາຄົດ ນັ້ນແຫຼະ. ບຸກຄົນຜູ້ເປັນເຊັ່ນນັ້ນ ຍ່ອມບອກທາງຂອງຄວາມເປັນເຊັ່ນນັ້ນເນາະ. ໂອ້ ເວົ້າໄທກໍເປັນເດ້ ກູບາດນີ້ ແມ່ນ ອີຫ່ານີ້ມາຫາວໃສ່ກູເຮັດຫຍັງດຽວນີ້ ຫຸບປາກໄວ້ ໂອ້ຍ ອີຊີມລິມ. ມັນຟັງບໍ່ຮູ້ເລື່ອງ ມັນເລີຍຫາວ. ນັ້ນແຫຼະ ຈັ່ງວ່າເນັ້ນຢ້ຳຢູ່ໃນຄວາມຮູ້ສຶກຕົວໂລດ ໃຜກໍດີ. ຖ້າເຮົາຢູ່ໃນລົມຫາຍໃຈ ຖ້າເຮົາຢູ່ໃນອຸນາໂລມ ມັນກໍບໍ່ມີໄປຢູ່ນຳຜູ້ອື່ນ ມັນບໍ່ໄປຢູ່ນຳໃຜ ມັນກໍບໍ່ເປັນຫຍັງອີກ. ບໍ່ເປັນໝູ ບໍ່ເປັນໝາ ບໍ່ເປັນໄກ່ ບໍ່ເປັນກາ ບໍ່ເປັນອີປີງ ບໍ່ເປັນອີແຂ້ ບໍ່ເປັນພະຍານາກ ບໍ່ເປັນອິນພົມຍົມຍັກ ຮູ້ຈັກບໍ່ລະ? ເຈົ້າວ່ານີ້ ມັນບໍ່ເປັນຫຍັງເດ້ນັ້ນນະ. ບໍ່ເປັນແມ້ກະທັ່ງຮອດພະອະລະຫັນພຸ້ນ. ແລ້ວກໍບໍ່ບັນລຸຫຍັງອີກ. ເຂົ້າໃຈບໍ່ລະ? ມັນບໍ່ບັນລຸຫຍັງເດ້ ຢູ່ໃນຮູດັງນັ້ນແຫຼະ. ລອງຄິດອອກຈາກໝູ່ນີ້ດູບາດນີ້ ແມ່ນບໍ່? ລອງຄິດອອກຈາກຄວາມຮູ້ສຶກໂຕນີ້ ໃນກາຍນີ້ ເປັນໄປເບິດລະ ເຫັນໄປເບິດລະ ທັງເຫັນທັງເປັນໄປພ້ອມ ແມ່ນບໍ່ລະ? ເປັນໄປຕາມສິ່ງທີ່ໄດ້ຍິນໄດ້ຟັງ ເຫັນແລ້ວກໍເປັນໄປຕາມສິ່ງທີ່ເຫັນອີກ ແມ່ນບໍ່ລະ? ເປັນໄປຕາມກິ່ນທີ່ໄດ້ກິ່ນອີກ. ໂອ້ ເໝັນຫຍັງນໍບາດນີ້ ເຫັນບໍ່ລະ? ຈັ່ງຊັ້ນແຫຼະ ຕາສິນລາວຊິຄິດພໍ້ດອກ ມັນເໝັນຫຍັງ ຍ່າງໄປຍ່າງມາໄປຢຽບຂີ້ ກໍເປັນຂີ້ນັ້ນແຫຼະ ແມ່ນບໍ່ລະບາດນີ້? ເຈົ້າດົມກິ່ນໄປຫາກິນໄປເວີຍຊັ້ນ ເອົາແລ້ວ ແຕ່ເຈົ້າບໍ່ຄິດ ມັນກໍເໝັນຊື່ໆ ມັນບໍ່ຕໍ່ເອງເດ້ລະເນາະ. ບໍ່ວ່ານອກ ບໍ່ວ່າໃນ ຢາກວ່າ ພວກມີນິມິດຫຼາຍໆທາງໃນນັ້ນນະ ໂອ້ຍ ມັນແຄ່ພາບລວງຕາ ພວກເຈົ້າເປັນບ້າອີ່ຫຍັງກັບມັນ ພາສາແນວຈັ່ງຊັ້ນເນາະ. ຖ້າພວກເຈົ້າຄິດອອກໄປກໍເປັນຜູ້ວິເສດໂລດແລ້ວ ເປັນຜູ້ມີຕາທິບພະຈັກຂຸຍານ ນະວ່າຊັ້ນ. ເປັນຜູ້ມີຫູທິບອີກດີ ໂອ້ຍ ຊິທຳມະດາບໍ? ນັ້ນແຫຼະ ທິບພະໂສດຍານ ວ່າເດ້. ຊິໄປເປັນມັນເຮັດຫຍັງແນວຈັ່ງຊັ້ນເນາະ? ຍາກຄືຫຍັງເດ້ ຍາກວຽນວ່າຍຕາຍເກີດຢູ່ນີ້ແຫຼະເນາະ. ກໍມັນເປັນເວີຍ. ໄປປະລະຈິດຕະ ໄປຮູ້ຄວາມຄິດຄົນອື່ນເດ້ເນາະ. ແຕ່ວ່າເສຍໃຈດ້ວຍ ໄມ່ຮູ້ຄວາມຄິດຕົວເອງ ມັນວ່າຊັ້ນ. ໄປຮູ້ຜູ້ອື່ນ ໄປດູຜູ້ອື່ນ ໄປເຫັນຜູ້ອື່ນ ກໍເລີຍໄປເປັນໃນສິ່ງທີ່ເຫັນນະ. ເປັນຕົວະ ແລ້ວແຕ່ຊິເປັນຫຍັງເດ້ ພວກເຈົ້າຄິດໄປທົ່ວທີບລະເນາະ. ເປັນຂີ້ຈັກແທ້ບໍ ເປັນໄສ້ເດືອນບໍ ເປັນສັງເສດຊະບໍ ຈັ່ງຊີ້ແຫຼ້ວ. ມີຫຼາຍຮູບຮ່າງເດ້ສັງເສດຊະ 12 ຊະນິດສັງເສດຊະ. ເໝືອນພະຍາດມີ 12 ຊະນິດ ເປດມີ 12 ຊະນິດ ແປວ່າລະ 12 12 ເດ້ເນາະ. ແຕ່ວ່າປັດຈະຍາການແຫ່ງສັດທັງຫຼາຍວຽນວ່າຍຕາຍເກີດກໍ 12 ເດ້ ແມ່ນບໍ່ຊັ້ນ? ໄລ່ເບິ່ງເດີນີ້ ອະວິຊຊາປັດຈະຍາ ສັງຂາລາ ສັງຂາລາປັດຈະຍາ ວິນຍານ ວິນຍານປັດຈະຍາ ນາມະຮູປັງ ນາມະຮູປະປັດຈະຍາ ສະລາຍະຕະນັງນີ້ ຈົນພຸ້ນແຫຼະ 12 ຢ່າງກໍໄດ້ໄລ່ໄປເມື່ອກີ້ນີ້ ຮຽກວ່າ ປະຕິດຈະສະມຸບປານະທຳ ເຫດປັດໄຈທັງຫຼາຍສັດເກີດ ຖ້າບໍ່ເກີດກໍລົບ 12 ອອກ. ອະວິຊຊາ ຈາຕະເວວະ ເສສາ ວິຣາຄະ ນິໂຣທາ ແນ່ ລົບຕົວນີ້ລົງໄປພຸ້ນນະ. ຊະລາ ມະລະນັງ ໂສກະ ປະລິເທວະ ຈະມາຈາກທີ່ໄຫນກັນ ເພາະວ່າບໍ່ຄິດ ຈົບລະ. ນັ້ນແຫຼະ ຫຼັກການຫຼາຍໄປກໍເລີຍ. ແຕ່ກີ້ມັນບໍ່ມີດອກຕົວໜັງສື ແມ່ນບໍ່? ມັນບໍ່ມີດອກ ມີແຕ່ເວົ້າເອົາໂລດ. ເວລາອັນເພິ່ນສະແດງທຳກັນແຕ່ກີ້ ມັນບໍ່ໄດ້ຍາກເດ້ລະ. ເທີເຫັນຄົນນັ້ນໄໝ? ຜູ້ເຈົ້າຖາມ. ເຫັນພະເຈົ້າຂ້າ. ແລ້ວເທີຄິດຢ່າງໃດ? ແມ່ນບໍ່? ໂອ້ ສວຍດີເຈົ້າຂ້າ. ເທີພໍໃຈໄມ່ພໍໃຈ? ນັ້ນແຫຼະເກີດ. ນັ້ນ. ແລ້ວເທີເຫັນຄົນນັ້ນໄໝ? ໂອ້ຍ ຂີ້ເຫຼ້ພະເຈົ້າຂ້າ. ເທີຢາກໄດ້ໄໝ? ໄມ່ຢາກໄດ້ ນີ້ໄມ່ພໍໃຈ ນັ້ນແຫຼະເກີດ. ຖ້າເທີຢູ່ກັບຕົວເອງນະ ຢູ່ກັບຕົວເອງ ຢູ່ໃນຄວາມຮູ້ສຶກແຫ່ງຕົນເອງ ສັກແຕ່ວ່າເຫັນ ແຕ່ໄມ່ໄດ້ເປັນໃນສິ່ງທີ່ເຫັນ ໄມ່ພໍໃຈ ແລະ ໄມ່ພໍໃຈສິ່ງທີ່ເຫັນ ເທົ່າເພີ່ມປາສະຈາກຄວາມຄິດ ຢຸດແລ້ວເດ້. ເທົ່ານີ້ໜຶ່ງເດ້ ບາດນີ້ ນີ້ແໝ ຈະໄປປະຕິບັດຍາກຫຼາຍ ເອົາງ່າຍໆໂລດ ໃນຄວາມຮູ້ສຶກຕົວເອງ ເຫັນບໍ່ລະ? ແຕ່ເຮົາຊິມາຄິດເວົ້າ ໂອ້ ພະພຸດທະເຈົ້າເຮົານີ້ ກວ່າຊິໄດ້ເປັນພະພຸດທະເຈົ້າເນາະ ເສຍສະຫຼະກັບໃຫ້ ກັບມາເສຍສະຫຼະ ມາເກີດມາຕາຍ ມາຕົກນະລົກປົກໄໝ້ ປ້ອງກັນເພື່ອບໍ່ໃຫ້ຜູ້ອື່ນຕົກ. ໂອ້ຍ ກັບໂງ່ໆ ຄືເຮົາ ສາລະເລວຄືພວກເຮົານີ້ເນາະ ແມ່ນບໍ່? ຄືບໍ່ໄປແຕ່ດົນໆພຸ້ນ ເປັນມາເສຍສະຫຼະອີ່ຫຍັງກັບພໍສ່ຳນີ້ເນາະ. ຜູ້ດູຖູກກໍດູຖູກໄປ ສູດູຖູກກໍຖືກແລ້ວ ກໍສູກໍເປັນໄປໃນສິ່ງທີ່ສູດູຖູກນັ້ນແຫຼະ ແມ່ນບໍ່ລະ? ນັ້ນແຫຼະ. ໂອ້ຍ ຊື່ວ່າຊິສັ່ງສົມບາລະມີ. ຄຳວ່າໂພທິ ເປັນເຄື່ອງທຳໃຫ້ຊຸ່ມເຢັນ. ເອີ້ນໂພທິກໍໄດ້ ເພິ່ນຮູ້ໂພທິພໍແຮງລະ ຄືໂພທິປັກກິຍະທຳ 37 ນັ້ນແຫຼະ ແຕ່ເພິ່ນຂ້ອງກ່ຽວຢູ່ກັບໝູ່ສັດທັງຫຼາຍ ເລີຍເອີ້ນໂພທິສັດ ເຂົ້າໃຈບໍ່ລະ? ຂ້ອງກ່ຽວຢູ່ ຮູ້ທະລຸເບິດແລ້ວລະ ເຂົ້າໃຈບໍ່ລະ? ແຕ່ວ່ານີ້ ຍອມອົດ ຍອມທົນ ຍອມເສຍສະຫຼະ ຖືວ່າຕົກນະລົກແທນ ໂດຍຄວາມໝາຍນະ ໝາຍເຖິງວ່າ ໂດຍຄວາມໝາຍເໝືອນເສືອ ຄຳວ່າຕົກນະລົກແທນ ຫຼືເຈັບປວດແທນ ຢາກວ່ານີ້ ເສືອຕົວນັ້ນ ຕອນມັນບໍ່ທັນໄດ້ອອກລູກເດ້ ມັນຕົກລົງຫຼຸມດັກຂອງນາຍພານ ແຕ່ວ່າຕົກລົງໄປແລ້ວມັນອອກລູກຕິ ມັນກໍຍ່ອມເບິດແຮງເນາະ. ຄືແມ່ລູກອ່ອນລະບໍ່ມີແຮງເດ້ ແມ່ລູກອ່ອນກໍເລີຍ ໂອ້ຍ ສັດອັນດຽວກັນແທ້ໆ ນີ້ໄປໃສວ່າເນາະ ສອງມື້ສາມມື້ບໍ່ໄດ້ກິນເຂົ້າກິນນ້ຳ ລູກກໍກິນນົມກິນຫຍັງໄປ ສາມ ສີ່ ຫ້າ ຫົກ ເຈັດມື້ເຂົ້າໄປເດ້ ບັດນີ້ເກີດຄວາມຫິວ ຊິກິນລູກກໍບໍ່ໄດ້ ແຕ່ເຫຼືອຕົວລູກເນາະ. ຖ້າໂພທິສັດເຮົາມາເຫັນ ເອ ມັນເປັນຈັ່ງຊີ້ ເພິ່ນກໍພິຈາລະນາເບິ່ງດີແລ້ວ ຈຳເຮົາຈະຕ້ອງເສຍສະຫຼະຮ່າງກາຍຕົວເອງນີ້ແຫຼະ ເພື່ອໃຫ້ເປັນທານກັບສັດນີ້. ສັດນີ້ຖ້າເກີດວ່າ ມັນກິນລູກມັນເອງເບິດທັງຫ້າໂຕນີ້ແຫຼະ ມັນຈຶ່ງຊິມີກຳລັງຂຶ້ນມາໄດ້. ແຕ່ວ່າເຖິງກະນັ້ນກໍບໍ່ຮູ້ວ່າຊິຂຶ້ນໄດ້ບໍ່ໄດ້ ເພາະວ່າບໍ່ມີສິ່ງນັ້ນ. ກໍເລີຍຫາທ່ອນໄມ້ອັນໜຶ່ງ ຊັດລົງໄປ ຢ່າວ່ານີ້ ແລ້ວກະເອົາຕົວເອງໂດດລົງໄປໃຫ້ເສືອກິນເນາະ. ກິນແລ້ວມັນກໍມີແຮງ ມັນກໍຄາບລູກມັນຂຶ້ນມາທີລະໂຕ ທີລະໂຕໄດ້ ນັ້ນ. ແລ້ວພວກເຮົານີ້ມັນເອົາຍອດແລ້ວເດເນາະ. ນັ້ນຄືຄວາມຈິງ ຄືທຳມະ ຄືຄວາມຈິງ. ເພິ່ນນຳທຸກຢ່າງ ເພິ່ນພະຍາຍາມຊິຄ່ອຍໆເປັນໄປ ໃຫ້ຜູ້ອື່ນໄດ້ຮູ້ໄດ້ເຫັນຕາມຄວາມເປັນຈິງ ໃຫ້ຜູ້ອື່ນໄດ້ຮູ້ໄດ້ເຫັນວ່ານີ້ເກີດມີແຕ່ທຸກກັບທຸກເທົ່ານັ້ນ ແມ່ນວ່າຊັ້ນ. ທຸກເທົ່ານັ້ນທີ່ເກີດຂຶ້ນ ທຸກເທົ່ານັ້ນທີ່ດັບໄປ ທຸກເທົ່ານັ້ນທີ່ເກີດຂຶ້ນ ທຸກເທົ່ານັ້ນທີ່ດັບໄປເດ້. ບໍ່ແມ່ນສຸກເທົ່ານັ້ນເດ້. ເພາະວ່າພວກເຈົ້າປາດຖະໜາຄວາມສຸກຄວາມສົມຫວັງ ພວກເຈົ້າເລີຍເປັນທຸກຢູ່ຕະຫຼອດເລີຍ ເລີຍບໍ່ຮູ້ວ່າສາເຫດແຫ່ງທຸກມາຈາກໃສ ກໍມາຈາກສຸກນີ້ແຫຼະ ມາຈາກສຸກ ມາຈາກຄວາມປາດຖະໜາແຫ່ງຄວາມສຸກຄວາມສົມຫວັງເດ້. ປາດຖະໜາຄວາມຢາກໄດ້ ແລະ ຢາກເປັນນັ້ນແຫຼະ ແມ່ນບໍ່ລະ? ຢາກໄດ້ຫຍັງກໍຢາກໄດ້ຄວາມສຸກ ຢາກເປັນຫຍັງກໍຢາກເປັນໃນສິ່ງທີ່ເໜືອໝູ່ທັງປວງ ເໜືອແບບໂລກໆນັ້ນແຫຼະ. ຈັກວ່າລະ ເໜືອ ເກີດມາກູຢາກມີລິດເດ້ ວ່າເດ້ເນາະ ຈັ່ງຊັ້ນຈັ່ງຊີ້ມີເບິດ. ເໜືອສຸດກໍຕາຍ ມັນກໍເອົາມານຳມາເວົ້າໃຫ້ເຮົາຟັງເລີຍລະ. ຄົນທີ່ມີອຳນາດສູງສຸດຂອງການເປັນມະນຸດນະ ຄືພະເຈົ້າຈັກກະພັດ. ພະເຈົ້າຈັກກະພັດ ບໍ່ແມ່ນຈັກກະພັດຍີ່ປຸ່ນ ຈັກກະພັດອັງກິດຄືດຽວນີ້ເດ້. ອັນນັ້ນເອົາໃສ່ຊື່ມັນຊື່ໆເດ້ ເອົາຂອງສູງມາໃສ່ຂອງຕ່ຳຊື່ໆເດ້ນັ້ນນະ ຈັກວ່າລະ. ຂອງຈິງໆມັນ ໂອ້ໂຫ ບຳເພັນບາລະມີກວ່າຊິໄດ້ເປັນພະເຈົ້າຈັກກະພັດເນາະ ເປັນທຳມະດາບໍ? ສິ່ງທີ່ເກີດສະຫະຊາດກັບຈັກກະພັດມັນມີຕັ້ງເຍອະຕັ້ງແຍະ. ເຈົ້າຢາກໄດ້ລອງເທົ້າແກ້ວ ເຈົ້າເກີດເປັນມ້າ ເປັນງົວ ເປັນຄວາຍໃຫ້ເຂົາຂີ່ ແລ້ວກະເຕັມໃຈໃຫ້ເຂົາຂີ່ ເຂົ້າໃຈບໍ່ນະ? ຖ້າເປັນສັດກໍເລີຍ ເປັນມ້າ ເປັນລາ ເປັນຊ້າງ ເປັນອີ່ຫຍັງທີ່ໃຊ້ກຳລັງ ແລ້ວທຳໃຫ້ເລັວຂຶ້ນ. ເກີດມາແລ້ວກໍຍິນດີພໍໃຈໃນຄວາມໃຫ້ເປັນພາຫະນະຂອງພວກນີ້ ໄດ້ເດີນທາງສູ່ຄວາມສຳເລັດຢ່າງລວດເລັວ. ນັ້ນເປັນອານິສົງຂອງການໄດ້ລອງເທົ້າແກ້ວ ແບບວ່ານີ້ ຊັ້ນຕົວະ. ພວກເຈົ້າຢາກໄດ້ວິສອນ ວິສອນນີ້ ປະຕະສັງວ່າ ຈົ່ງໄປຕັດຄໍຜູ້ນັ້ນ ແລະ ຮ້ອຍຫູມາໃຫ້ເຮົາ. ວິສອນກໍໄປ ເຈົ້າຕ້ອງໄປເປັນນັກລົບ ວ່າລົບໃຫ້ເຂົາຊະນະສົມດັ່ງໃຈເຈົ້າ ກໍຍັງເປັນ ບໍ່ທຳມະດາ. ເຈົ້າຢາກໄດ້ນາງແກ້ວ ເຈົ້າກໍຕ້ອງຮູ້ຈັກທານລູກທານເມຍເດ້ ບໍ່ທຳມະດາເດ້. ສະຫຼະບຸກຄົນທີ່ລັກໃຫ້ຜູ້ອື່ນໄດ້ໄໝ ນີ້ ເຂົາຊິໄດ້ນາງແກ້ວສີ່ນາງເດ້ ທຳມະດາບໍ? ຈັ່ງຊັ້ນແຫຼ້ວ ຢາກໄດ້ມ້າແກ້ວນີ້ ກໍໄດ້ມ້າແກ້ວ ຊ້າງແກ້ວ ຂຸນພົນແກ້ວ. ເຈົ້າຕ້ອງເປັນຄົນທີ່ເດັດດ່ຽວ ອອກລົບທາງໃດກໍຊ່າງ ບໍ່ແມ່ນຢູ່ທາງຫຼັງ ຢູ່ທາງໜ້າໝູ່ຕະຫຼອດ. ຈັ່ງຊິໄດ້ສິ່ງເຫຼົ່ານີ້ ຈັ່ງຊິຄືນມາໄດ້. ນັ້ນແຫຼ້ວ ເຫາະໄດ້ເດ້ບາດນີ້. ເມື່ອຖ້າລອງເທົ້າແກ້ວ ເຈົ້າຢາກໄດ້ພະຂັນແກ້ວ ພະຂັນນັ້ນ ໂອ້ຍ ເຂົາພະສຸເມນ ຫຼື ຊິໂນລາດ ທາງໃດກໍຊ່າງ ເອົາຄ່ອຍວາງລົງເບົາໆ ມັນກໍແຕກເຄິ່ງແລ້ວ ຢາກວ່າລະ. ຈັ່ງຊັ້ນແຫຼະ ເຈົ້າຕ້ອງເປັນຄົນທີ່ສຽບແຫຼມ ມີປັນຍາ ແລະ ກ້າຫານ ເປັນດຸດດັ່ງອາວຸດທີ່ສາມາດປົກປ້ອງນີ້ ຈັກບໍ່ນີ້ ພວກນີ້ຊິເປັນຄົນທີ່ປົກປ້ອງຜູ້ອື່ນໄດ້ ດ້ວຍຄວາມກ້າຫານເດັດດ່ຽວ ເສຍສະຫຼະຊີວິດຕົນເອງ ຊາດແລ້ວຊາດເລົ່າ ຊາດເລົ່າຊາດແລ້ວເດ້ ກວ່າຊິເປັນພະຈັກກະພັດໄດ້ ທຳມະດາ. ທຳອັນທຳໃຫ້ເປັນພະຈັກກະພັດເດ້ນີ້ ຈັກບໍ່ນີ້ ທີ່ເວົ້າຢູ່ນີ້. ເຈົ້າຢາກໃຫ້ຄົນຢູ່ໃນປົກຄອງຊຸ່ມເຢັນ ເຈົ້າຈະຕ້ອງເປັນຄົນທີ່ໃຫ້ທານໂດຍໄມ່ໄດ້ເສຍດາຍໃນທານ ໃຫ້ທານໂດຍໄມ່ຫວັງສິ່ງໃດອີກ ນັ້ນ. ໃຫ້ທານ ບໍ່ວ່າຊິເປັນສັດຕ່າງໆ ອາຫານ ຢາຮັກສາໂລກ ເຄື່ອງນຸ່ງຫຸ່ມ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກສະບາຍ ຫຼາຍອັນຫຼາຍຢ່າງ ເຈົ້າຈະຕ້ອງໃຫ້ທານລັກສະນະນີ້ພ້ອມ ແມ້ກະທັ່ງຊີວິດຕົນເອງພຸ້ນ ທຳມະດາບໍ? ພະເຈົ້າຈັກກະພັດ ເຈົ້າຈັ່ງຊິໄດ້ຂຸນພົນ ກ້າປົກປ້ອງຜູ້ອື່ນດ້ວຍຄວາມກ້າຫານເດັດດ່ຽວ ແລ້ວວ່າເສຍສະຫຼະຊີວິດຕົນເອງເພື່ອຜູ້ອື່ນເດ້. ແລ້ວເຈົ້າຈະໄດ້ຂຸນຄັງແກ້ວ ຫາເງິນໄດ້ດີ ວ່າຊັ້ນ. ເຈົ້າຕ້ອງບໍ່ໂກງ ແມ້ນິດໜຶ່ງໜ້ອຍໜຶ່ງ ແມ້ນຮູ້ວ່າເຂົາໂກງກໍໄມ່ເອົາຄືນ ຈັກບໍ່? ຂ ຄ້າຂາຍຫຍັງກໍແລ້ວແຕ່ນີ້ ບໍ່ມີໂກງ. ເວລາໃຫ້ທານ ຢ້ານແຕ່ເຂົາບໍ່ໄດ້ຫຼາຍ ຢ້ານແຕ່ເຂົາບໍ່ອີ່ມ ຢ້ານແຕ່ເຂົາບໍ່ພໍເດ້. ນີ້ຫົວໃຈຈັກກະພັດ ຈັກວ່າລະ ນັ້ນແຫຼະ ນັ້ນແຫຼະ ເຈົ້າຈັ່ງຊິເປັນໄປໄດ້. ພະເຈົ້າຈັກກະພັດ ມີນາງແກ້ວເມຍນັ້ນ ມາຈາກໂລກທັງສີ່ນີ້ ມະນຸດພ້ອມ ຈັກວ່າມີເມຍສີ່ ເປັນຈັ່ງຊັ້ນ ເປັນຢ່າງຕ່ຳເດ້ນີ້. ງາມສຸດຂອງໂລກນັ້ນ ໂລກນັ້ນ ໂລກນັ້ນ ມາເປັນ ແລ້ວບໍລິວານບໍ່ຕ້ອງຫ່ວງດອກ ເຍອະ. ມີຊ້າງແກ້ວ ມີຊ້າງແກ້ວ ມ້າແກ້ວ ຂຸນພົນແກ້ວ ຈັກວ່າ ຈັກກະຂຸນຂ້າງແກ້ວ ລູກແກ້ວ ລູກກໍເກັ່ງອີກເດ້ ວ່າລູກກໍໄດ້ ລູກນັ້ນນະ. ເຈົ້າຕ້ອງເປັນຄົນທີ່ມີຄວາມກະຕັນຍູກັບມານດາບິດາ ຢ່າງເອົາຊີວິດເຂົາແລກ ໂສຕາຍໃຫ້. ເຂົ້າໃຈບໍ່ລະນີ້? ນັ້ນແຫຼະ ເຈົ້າຈັ່ງຊິໄດ້ລູກແກ້ວ ເຈົ້າກໍຕ້ອງໄປເປັນລູກແກ້ວຊະກ່ອນ ເຈົ້າຈັ່ງຊິໄດ້ລູກແກ້ວ ຂະໜາດນັ້ນ. ນີ້ທຳຂອງພະເຈົ້າຈັກກະພັດ. ຄວາມຈິງຂອງພະເຈົ້າຈັກກະພັດ ບຳເພັນມາແບບນີ້ ຈຶ່ງຈະໄດ້ເປັນພະເຈົ້າຈັກກະພັດ ຈັກບໍ່ລະ? ບໍ່ແມ່ນແຄ່ປົກຄອງໂລກເດ້. ສະຫວັນຊັ້ນດາວະດຶງ ພະອິນກໍຍອມໃຫ້ແບ່ງໃຫ້ເຄິ່ງໜຶ່ງເດ້ເນາະ. ແມ້ກະທັ່ງນາງຟ້ານາງສະຫວັນກໍຍັງເອົາມານອນນຳໄດ້ ຈັ່ງຊັ້ນຕົວະ. ເປັນບໍ່ແທັກຊີມຶງ? ມຶງກໍເຮັດຈັ່ງຊີ້ອີກນະ ປະມານສອງອະສົງໄຂກໍໄດ້ເປັນດອກ ພະເຈົ້າຈັກກະພັດວ່າຊັ້ນ. ໂອ້ ບໍ່ທຳມະດາເດ້ ກໍສຳຄັນຢູ່ເດ້ ເພາະວ່າເປັນບຸກຄົນຕົວຢ່າງ ທີ່ສົມຄວນທີ່ຈະສ້າງສະຖູບ ຫຼື ເຈດີ ເພື່ອເປັນເຄື່ອງລະລຶກນຶກເຖິງບຸກຄົນຜູ້ກະທຳຄວາມດີ ຫຼື ເສຍສະຫຼະຢ່າງຍິ່ງໃຫຍ່. ບຸກຄົນທີ່ສົມຄວນທີ່ທຳສະຖູບ ແລະ ເຈດີ ເປັນທີ່ເຄົາລົບບູຊາ ອັນເປັນເຄື່ອງລະລຶກນຶກເຖິງທຳ ເຂົ້າໃຈບໍ່ລະ? ນຶກເຖິງຄຸນທຳທັງຫຼາຍແຫຼະ ໃນຄວາມດີນັ້ນເອງ. ໜຶ່ງ ພະພຸດທະເຈົ້າ, ສອງ ພະປັດເຈກ, ສາມ ພະອະລະຫັນທຳມະດາ ແມ່ນບໍ່ຊັ້ນ? ສີ່ ພະເຈົ້າຈັກກະພັດນີ້ເດ້ ສີ່ຢ່າງນີ້ເດ້ ຈັກບໍ່ວ່ານັ້ນ. ນັ້ນແຫຼະ ແຕ່ກໍເປັນປຸຖຸຊົນເດ້ນັ້ນ ຈັກບໍ່ລະ? ແປເປັນປຸຖຸຊົນເດ້. ນັ້ນແຫຼະ ທີ່ປຸຖຸຊົນທີ່ໄດ້ຮັບເຂົ້າບັນຈຸໃນພະສະຖູບເຈດີ ອັນເປັນປຸຖຸຊົນບຸກຄົນຕົວຢ່າງສູງສຸດຂອງປຸຖຸຊົນ ກໍຄືອັນນັ້ນແຫຼະ ຈັກກະພັດ ຄອງໂລກທັງສີ່ ສະຫວັນເຄິ່ງໜຶ່ງຂອງດາວດຶງລົງມາ ຈັກບໍ່ລະ? ຊັ້ນຕົວະ ໄປເຮັດເອົາເດີ. ເວົ້າໄປແລ້ວເມື່ອກີ້ ຜູ້ໃດຢາກເປັນ ຜູ້ໃດເປັນແມ່ຫຍັງເດ້ກູນີ້ ໄປເຮັດເອົາ ຊັ້ນແຫຼະ. ມ້າແກ້ວ ຊ້າງແກ້ວ ຂຸນພົນແກ້ວ ວິສອນ ອາວຸດພິເສດ ເປັນດຸດດັ່ງວ່າຫອກ ດຸດດັ່ງວ່າຫອກມີຊີວິດ ຈົ່ງໄປຮ້ອຍຫູຄົນນັ້ນມາໃຫ້ເຮົາ ໄປຮອດມັນກໍປາດເອົາໂລດເດ້. ຈົ່ງໄປຕັດຄໍຄົນນັ້ນ ຮ້ອຍ ຊຶ່ງລະຫວ່າງເບົ້າຕາມາໃຫ້ເຮົາ ມັນກໍໄປເດ້ ນັ້ນເດ້. ສາມາດລອບໂລກພາຍໃນພິບຕາເດ້ ອັນພວກຊ້າງແກ້ວມ້າແກ້ວ ເຮັດບໍ່ນີ້ ຂຸນພົນແກ້ວ ແຕ່ວ່າສັ່ງໄປລົບທາງໃດຊະນະເບິດ ຈັ່ງຊັ້ນຕົວະ. ລູກແກ້ວເປັນຄົນມີຄວາມກະຕັນຍູຢູ່ແລ້ວ ວ່າແຕ່ຄືສາມາດທຳຕາມຄຳສັ່ງຂອງຜູ້ເປັນບິດາໄດ້ ເລີຍເອີ້ນລູກແກ້ວ. ສ່ວນນາງແກ້ວນີ້ມີຢູ່ສີ່ເປັນຫຼັກ ມະເຫສີໃຫຍ່. ໂອ້ ບໍ່ທຳມະດາເດ້ ນາງງາມໂລກນັ້ນ ແຕ່ລະໂລກ ແຕ່ລະໂລກນີ້ ຈັ່ງຊັ້ນນະ. ນາງແກ້ວ ແຕ່ຍາມໜາວກໍກອດອຸ່ນພໍດີເດ້ ແຕ່ຍາມຮ້ອນກໍກອດເຢັນເດ້ ຈັ່ງຊັ້ນເດ້ ບໍ່ຕ້ອງໃສ່ແອເນາະ. ໂອ້ ມີຈັກລ້ານນາງບໍ່ ກໍຢາກໄດ້ຄືກັນຢູ່ເດ້. ອະມະຕະສິນເຮົາ ຫຼືກູຊິໄດ້ແຕ່ອີແກ້ວດຣາມາເດ້ບໍ່ ເນາະ. ນັ້ນແຫຼະ ນີ້ຈັ່ງວ່າ ຜູ້ໃດທຳກຳສິ່ງໃດໄວ້ ກໍໄດ້ຮັບຜົນຂອງກຳນັ້ນໆສືບໄປ. ກຳຕົວໃຫຍ່ມັນຢູ່ໃສ? ເອົາ ຕົວຈິດ ຕົວຄິດ ຕົວເຈດຕະນານີ້. ຖ້າຈິດບໍ່ຄິດ ບໍ່ນຶກ ບໍ່ເຈດຕະນາ ບໍ່ມີຫຍັງ ມັນກໍບໍ່ເປັນຫຍັງ ມັນກໍຢູ່ເໜືອໂລກເນາະ. ເໜືອໂລກກໍບໍ່ແມ່ນລອຍຂຶ້ນດອກ ຮ່າງກາຍມັນຢູ່ໃນນີ້ແຫຼະ ແຕ່ວ່າຈິດໃຈມັນບໍ່ຢູ່ໃນໂລກ ມັນບໍ່ເອົາ ມັນບໍ່ເປັນ ບໍ່ເອົາ ບໍ່ເປັນ ບໍ່ຢາກໄດ້ຫຍັງ ບໍ່ເອົາຫຍັງ ບໍ່ເອົາກໍບໍ່ຄິດ ບໍ່ເປັນກໍບໍ່ຄິດ ເທົ່ານັ້ນໜຶ່ງເດ້ ແຕ່ມີແຕ່ຄວາມຮູ້ສຶກໂຕເທົ່ານັ້ນແຫຼະ. ພວກເຈົ້າສ້າງຄວາມຮູ້ສຶກໂຕໃຫ້ມັນຊັດເຈນ ແລ້ວກໍສັງເກດປຽບທຽບໃນຕົນເອງເດີ. ຖ້າຢູ່ໃນໜ້າຜາກເຈົ້າຂອງໜ່ວງໆຢູ່ນີ້ ເບິ່ງດູພວກເຈົ້າຊິສຸກອີ່ຫຍັງເປັນຢູ່ບໍ່ດຽວນີ້ ໃຊ່ບໍ່ລະ? ໜ່ວງໆຢູ່ ຕາກໍເຫັນເຂົາແລ່ນໄປແລ່ນມາ ເຂົາເຮັດນັ້ນເຂົາເຮັດນີ້ ແຕ່ວ່າເຈົ້າບໍ່ຄິດບໍ່ນຶກ ເອົ້າ ເຈົ້າຊິສຸກຊິທຸກມາຈາກໃສດຽວນີ້ ເຫັນບໍ່ລະ? ເຈົ້າຊິໄປເປັນອີ່ຫຍັງໄດ້ດຽວນີ້? ເຈົ້າກໍແຄ່ເຫັນສິ່ງທີ່ມັນເປັນຫັ້ນຕົວະ ແຕ່ວ່າເຮົາບໍ່ໄດ້ເປັນໃນສິ່ງທີ່ເຫັນ. ນີ້ແຫຼະ ໝາຍເທດແບບປະລະມາຈານຕັກໝໍ້ເດ້ນີ້ ຈັກບໍ່ນີ້? ເຂົາໃສ່ສາຍາໃຫ້ແບບນັ້ນ ພະໂພທິທຳເດ້ນີ້ ປະລະມາຈານຕັກໝໍ້ ຮຽກວ່າລະ ພະໂພທິທຳ ຈັກລະ ໂພທິຄືຫຍັງກໍບອກລະຕົວະ. ທຳອັນທຳໃຫ້ສັດທັງຫຼາຍພົ້ນຈາກການເກີດ ຮົ່ມເຢັນວ່າຊັ້ນ. ນັ້ນແຫຼະ ນັ້ນແຫຼະ ຄວາມຈິງທັງຫຼາຍທີ່ເປັນເຄື່ອງດຳເນີນ ຫຼື ແນວທາງໃຫ້ສັດທັງຫຼາຍໝົດຄວາມວຽນວ່າຍຕາຍເກີດ ແມ່ນຫຍັງ? ໂພທິທຳ. ກໍສະຕິປັດຖານສີ່ ສະມາປັດຖານສີ່ ອິດທິບາດສີ່ ອິນທະຫ້າ ພະລະຫ້າ ໂພຊະເຈັດ ມັກແປດນັ້ນເອງ. ນັ້ນແຫຼະໂພທິທຳກໍເລີຍ ຊັ້ນແຫຼະ ສັບມັນ ອັນນີ້ ສັບ ທ່ານທັງຫຼາຍທັງປວງກໍຕ້ອງອາໄສຄຳສົມມຸດທັງຫຼາຍແຫຼະ ເພື່ອອຸປະໂລກ ຫຼື ອຸປະມາອຸປະໄມໃຫ້ການປຽບທຽບໃຫ້ໄນຍະແຄ່ນັ້ນແຫຼະ. ແຕ່ຄວາມຈິງແຫ່ງທຳທັງຫຼາຍໄມ່ມີຄຳພູດເນາະ ພູດໄມ່ໄດ້ ປາສຈາກຄວາມຄິດນຶກ ແຕ່ກໍເລີຍຕ້ອງອາໄສສິ່ງທັງຫຼາຍເຫຼົ່ານີ້ມາເປັນເຄື່ອງສື່ສານຊື່ໆເດ້. ແຕ່ວ່າເຮົາມາຄິດເບິ່ງ ໂອ້ຍ ເຫຼືອຕົນພະພຸດທະເຈົ້າເດ້. ໂອ້ຍ ຈັກຊິມາອົດມາທົນນຳຫາຫີແມວຫຍັງ ມັນເຫຼືອໃຈ ກໍຢ່າວ່ານີ້ ເຫຼືອເບິ່ງຊຶງເຫຼັງຢູ່ ໃຜກໍເລີຍ ເຂົາຕັກບາດຢາດນ້ຳ ເຮັດຫຍັງຫະ ເຂົາເຮັດຫຍັງຫະ ໂອ້ຍ ມັນຕາສູນຄືຫຍັງນີ້ເດ້. ນັ້ນແຫຼະ ຄືພວກເຮົາດຽວນີ້ ບອກໃຫ້ຊັດເຈນຢູ່ປານນີ້ ຍັງຢ້ານຜີຢູ່ເນາະ. ໂອ້ຍ ນັ້ນແຫຼະ ເສຍເວລາ ເສຍເວລາ ເວລາເສຍ ຮູ້ຈັກບໍ່ນີ້? ຝຶກຫັດຕົວເອງໃຫ້ຢູ່ກັບຄວາມຮູ້ສຶກໃນຕົວເອງ. ຖ້າເຮົາຢູ່ກັບຄວາມຮູ້ສຶກດຽວໃນກາຍເຮົາເອງໄດ້ ພົ້ນລະ. ມັນເທົ່ານີ້ໜຶ່ງເດ້ ພວກເຈົ້າແລ່ນຫາຫຍັງອີກເນາະ? ຢ່າເປັນເຖາະ ຄົນຫູທິບຕາທິບ ຢ່າເປັນເຖາະ ຄົນຮູ້ຄວາມຄິດຜູ້ອື່ນ. ຜູ້ເພິ່ນຮູ້ກ່ອນກໍຕາຍໄປແຮງພຸ້ນລະເນາະ. ຢ່າເປັນເຖາະ ຄົນລະລຶກຊາດໄດ້ເທົ່ານັ້ນເທົ່ານີ້ ອະດີດອະນາຄົດຕ່າງໆ ບໍ່ຕ້ອງເປັນດອກ ຈຸຕູປະປາຕະຍານ ຮູ້ສັດເກີດຕາຍແບບນັ້ນແບບນີ້ ສຸດທ້າຍຢູ່ໃສ ບໍ່ຕ້ອງເປັນດອກເນາະ. ນັ້ນແຫຼະ ເວລາເຮົາລະລຶກນຶກເຖິງຄຸນນະທຳ ຕັ້ງແຕ່ພະພຸດທະເຈົ້າເຮົາບຳເພັນມາ ສະໄໝສະເຫວີຍຊາດເປັນໂພທິສັດພຸ້ນ ຕັ້ງແຕ່ນາງວິສຸດທິດາອີ່ຫຍັງພຸ້ນ ຈົນເທົ່າດຽວນີ້ ໂອ້ຍ ມັນບໍ່ທຳມະດາເດ້. ອັນກັບພວກມານດ້ອຍຄ່າຕ່າງໆນະ ດ້ອຍຄ່າໝູ່ພະສົງມັ້ງ ດ້ອຍຄ່າຄົນປະຕິບັດ ດ້ອຍຄ່າສາສະໜາແຫ່ງຜູ້ຮູ້ມັ້ງ ຈັ່ງຊີ້ນະ. ນັ້ນແຫຼະ ມັນສະຫຼົດໃຈຢູ່ຫັ້ນນະ ຄືເຫຼືອຕົນເພິ່ນເດ້ບາດນີ້. ໂອ້ຍ ຊິມາອົດມາທົນຫຍັງກັບຄົນພວກນີ້ນະ. ໃນຕົ້ນປາດຖະໜາຄັ້ງແລກ ຖ້າຊິນ້ອມຈິດເຂົ້າໄປນິບພານກໍໄດ້ເລີຍແໝ ເປັນຫຍັງຄືບໍ່ເຮັດເອົານະ. ຕັ້ງ 40 ອະສົງໄຂແສນມະຫາກັບອີກຕ່າງຫາກ ບໍ່ທຳມະດາເດ້. ໂດຍໃນອັນ ໃຫ້ພະເຈົ້າຄອນເງິດອັນໜຶ່ງ ໂກກາລິກະນີ້ໄປຕົກນະລົກເນາະ ຢູ່ໃນອັນປະທຸມມະນະລົກ. ມີພະອົງໜຶ່ງຖາມວ່າ ປະທຸມມະນະລົກນີ້ມີອາຍຸຍືນພຽງໃດພະເຈົ້າຂ້າ ວ່າຊັ້ນ. ກະສອບ ໃນສະໄໝເພິ່ນເອີ້ນຄາລີເນາະ ສະໄໝນັ້ນ. ຖ້າເຮົາຊິປຽບທຽບ ເພາະວ່າພວກເຮົາໄດ້ເຂົ້າໃຈ ກະສອບ 200 ກິໂລແມ ໄວຍາຄອນເດີ 100,000 ປີ ຈະມີບຸລຸດໜຶ່ງ ຖິ້ມເມັດມະງານັ້ນລົງໄປໃນຫຼຸມທີ່ເລິກ 1 ໂຍດ ຮູ້ຈັກບໍ່ນີ້? 100,000 ປີເດ້ຈັ່ງຖິ້ມ ໄກຫຼືໃກ້? ໂອ້ 100,000 ປີຍັງມາຖິ້ມເມັດໜຶ່ງແມ. ໂອ້ຍ ມັນຈັ່ງໃດກັນແນ່ບາດນີ້? ເອົ້າ ຈົນກວ່າເມັດງານັ້ນຈະເຕັມ. ເບິ່ງດູນັ້ນນະ ກວ້າງ 16 ຍາວ 16 ແມ່ນບໍ່? ໂຍດໜຶ່ງຫັ້ນ ກວ້າງ 16 ກິໂລ ຍາວ 16 ກິໂລ ເລິກ 16 ກິໂລ. 100,000 ປີຈະມີບຸລຸດຜູ້ໜຶ່ງ ເອົາເມັດໝາກງານັ້ນທີ່ໃນກະສອບນັ້ນ ມາຖິ້ມລົງ ຈົນກວ່າຈະເຕັມພະນະ. ໂອ້ຍ ບໍ່ຢູ່ເບິ່ງດອກ ແຊັກຊີ ມຶງຢູ່ເບິ່ງໂລດເດີ. ໜຶ່ງກະສອບຂອງເມັດງານັ້ນ ໄມ່ຮູ້ຈະມີກີ່ເມັດ ເພິ່ນເອີ້ນໜຶ່ງຂາລີມັ້ງ. ບາດນີ້ 20 ຂາລີ 20 ກະສອບເດີບາດນີ້. ເທີຈະປະມານໄປໃຍເລົ່າແຫ່ງອາຍຸເຫຼົ່ານັ້ນ ຮູ້ຈັກບໍ່ລະ? ເພິ່ນເລີຍບອກ ເຊົາ ບໍ່ຕ້ອງມາຖາມ ເພາະສິ່ງນີ້ໄມ່ທຳໃຫ້ເທີພົ້ນອອກຈາກການວຽນວ່າຍຕາຍເກີດໄດ້. ເທີຈົ່ງຖາມໃນສິ່ງທີ່ທຳໃຫ້ເທີນັ້ນນະ ອອກຈາກການວຽນວ່າຍຕາຍເກີດເສຍ ເພາະອາຍຸມັນຍາວໂພດ. ເພິ່ນຕອບໄດ້ຢູ່ນັ້ນແຫຼະ ເພິ່ນຕອບຢູ່ເດ້ລະ. ແຕ່ວ່າເມື່ອເທີຮູ້ແລ້ວ ເທີຈັກໄດ້ອະໄລຈາກສິ່ງທີ່ເທີຮູ້? ເນີ້ຍ ເຫັນບໍ່? ຊັ້ນຕົວະ ເມື່ອເທີຮູ້ແລ້ວ ກໍຊິເອົາຄວາມຮູ້ນີ້ໄປຖຽງໝູ່ເທົ່ານັ້ນຕົວະ ແມ່ນບໍ່ລະ? ພະພຸດທະເຈົ້າວ່າ ພະພຸດທະເຈົ້າວ່າ ຊັ້ນຕົວະ ບາດນີ້ເນາະ. ພະສາສະດາຕັດວ່າ ແມ່ນບໍ່ລະ? ຕົວເອງບໍ່ເຄີຍເຫັນເອງ ບໍ່ເຄີຍເປັນເອງ ອ້າງແຕ່ຜູ້ອື່ນ ແມ່ນບໍ່ຊັ້ນ? ໂອ້ຍ ເຮົານີ້ບໍ່ອ້າງໃຜເດ້ ແຕ່ວ່າກໍອາໄສເພິ່ນນັ້ນແຫຼະ ຮູ້ຈັກບໍ່ລະ? ນັ້ນແຫຼະ ອາໄສເພິ່ນ. ເຮົາມັກທ້າທາຍ ພຸດທະເຈົ້າສອນແບບນັ້ນແບບນັ້ນ ບໍ່ເຊື່ອ ບໍ່ເຊື່ອຕົວະ ຖ້າເຊື່ອຫຼາຍກໍໂງ່ຫຼາຍເນາະ. ກໍຕ້ອງປະຕິບັດເອົາ ເຫັນເອົາເອງ ເປັນເອົາເອງ. ອໍ ຊັ້ນຕົວະ ບາດນີ້ ເຊື່ອບໍ່ເຊື່ອກໍຊ່າງເດ້. ຈັ່ງຊັ້ນແຫຼະ ຈະອາໄສເພິ່ນນັ້ນແຫຼະ ເປັນຜູ້ບອກທາງໃຫ້ນະ. ບໍ່ທັນໄດ້ແມ່ນໝ່ອງໜັກເດ້ ພະຍາຄອນ ອັນນີ້ ອັນປະທຸມມະນະລົກນີ້ 100,000 ປີ ຈັ່ງຊິມີບຸລຸດຄົນໜຶ່ງເອົາເມັດໝາກງານັ້ນຖິ້ມລົງໄປ. ບາດນີ້ເພິ່ນທຽບອີກແບບໜຶ່ງເດ້ ບາດນີ້ ຈັ່ງວ່າ 100,000 ປີ ຈຶ່ງຈັກມີຄົນເອົາເມັດງານັ້ນອອກຈາກກະສອບ ທີ່ມີນ້ຳໜັກເຖິງ 20 ຂາລີ. ໂອ້ຍ ແຕ່ກະສອບດຽວມັນກໍຊິທໍ່ໃດແລ້ວ ມັນຊິມີຈັກເມັດ ກະສອບດຽວນັ້ນນະ ເບິ່ງດູນັ້ນນະ ກະສອບປ່ານແມ ກະສອບປ່ານ. ຊຶ່ງເຮົາມາທຽບໃສ່ອັດຕາສ່ວນສົມມຸດວ່າ 200 ກິໂລ ໃນບັກງາ 200 ກິໂລ ມັນຊິໜ້ອຍຫຼືຊິຫຼາຍ? ເອົ້າ ໃນງາແມ ນີ້ເປັນຄວາມຈິງເດ້ ບໍ່ແມ່ນທຽບໃຫ້ຄົນຢ້ານເດ້ ແຕ່ເປັນຄວາມຈິງເດ້ນີ້. 20 ຂາລີ ບາດນີ້ 100,000 ປີຈຶ່ງຈະມີມະນຸດມາຫຍິບອອກ ກໍຊັ້ນ ຫຼືອີກໃນໜຶ່ງວ່າ 100,000 ປີ ຈຶ່ງຈະມີບຸລຸດຜູ້ໜຶ່ງຖິ້ມລົງໄປ. ໂອ້ຍ ຍາມນັ້ນຊິເຕັມເດ້ເນາະ. ແລ້ວເຂົ້າສານຍັງເມັດໃຫຍ່ກວ່າໃນໝາກງາຢູ່ແມ ແຕ່ເຂົ້າສານກໍຊິນັບໄດ້ຢູ່ບໍ່ດຽວນີ້? ອັນນີ້ໃນໝາກງາ ຈັ່ງຊັ້ນແລ້ວ ໄປຕົກພິສູດເບິ່ງເດີ ພະຍາຄອນເຈົ້າຈະຊິຮູ້ດອກ. ໂກກາລິກະດຽວນີ້ກໍຢູ່ນະລົກຫຼຸມນັ້ນແຫຼະ. ແລ້ວເທວະທັດຊິສ່ຳໃດບາດນີ້? ເອົາ ມະຫາອະເວຈີໜັກສຸດເດ້ ຈັ່ງຊັ້ນແຫຼະ. ໂອ້ຍ ບໍ່ຖ້າເບິ່ງແມ່ງເດ້ກູເດ້ ໃຫ້ຕາສິນຖ້າເບິ່ງຊະ. ຈັ່ງຊັ້ນແຫຼະ ຕາສິນອາດຈະຢູ່ໃນຊັ້ນທີ 18 ມັນກໍໄດ້ ໜັກກວ່າອີກ. ນັ້ນແຫຼະ ເຮົາມາພົບມາພໍ້ມາເຫັນແລ້ວ ເປັນຫຍັງເຮົາຄືບໍ່ຢູ່ໃນຄວາມຮູ້ສຶກຕົວເອງ? ແລ້ວເຮົາຊິດີ້ນລົນສະແຫວງຫາສິ່ງໃດອີກ ໃນສິ່ງທັງຫຼາຍທັງປວງ ທີ່ຮຽກວ່າທຳ ທຳ ທຳນີ້? ເຮົາຊິແລ່ນໄປຫາຄູບາອາຈານໃດ? ເຮົາຊິແລ່ນໄປຫາສຳນັກໃດ? ເຮົາຊິໄປເຊື່ອໃຜ? ໃຜຊິເຮັດໃຫ້ເຮົາໄດ້? ເຮົາຕ້ອງເຮັດດ້ວຍຕົວເອງຕົວະ. ແນວທາງດຽວກັນແທ້ໆ ຜູ້ໃດມີສະຕິຮູ້ຢູ່ກັບລົມຫາຍໃຈເຂົ້າອອກ ເຫັນໄໝ? ເປັນຜູ້ມີສະຕິຮູ້ຢູ່ກັບລົມຫາຍໃຈເຂົ້າ ແລະ ອອກ ຜູ້ນັ້ນກໍພົ້ນຈາກທຸກທັງປວງ ຈາກການວຽນວ່າຍຕາຍເກີດແມ. ຜູ້ໃດມີສະຕິຮູ້ຢູ່ໃນຄວາມຮູ້ສຶກຕົວ ຫຼື ເປັນຜູ້ຮູ້ຜູ້ຕື່ນ ຜູ້ເບີກບານ ກໍຊົງຊານນັ້ນ ຢູ່ໃນອາການປີຕິປາໂມດນີ້ເອງ ຜູ້ຮູ້ຜູ້ຕື່ນ ຫຼື ຜູ້ເບີກບານ ເປັນຜູ້ມີຈິດໜຶ່ງ ຮູ້ຢູ່ພຽງຢູ່ໃນກາຍຂອງຕົວເອງແຄ່ນັ້ນເອງ. ຄົນເຮົາສ່ວນມາກມັນໄປຢູ່ໃນກາຍຜູ້ອື່ນເນາະ. ແຕ່ກີ້ເຮົາບໍ່ເຂົ້າໃຈເດ້ ໄປຢູ່ໃນກາຍຜູ້ອື່ນ ມັນບໍ່ແມ່ນໝົນເຂົ້າໄປໃນຫັ້ນເດ້ ເຂົ້າໃຈບໍ່ລະ? ຄວາມຄິດ ຄວາມຄິດ ຄິດຮອດຜູ້ນັ້ນ ຄິດຮອດບັກນັ້ນອີ່ນັ້ນ ລູກຫຼານເລນຫຼອນ ຜູ້ບໍ່ທັນໄດ້ມີຜົວກໍຄິດຮອດຜູ້ບ່າວນັ້ນຜູ້ສາວນີ້ ເຫັນບໍ່ລະ? ກໍບາງທີກໍເຂົ້າໄປຢູ່ໃນກາຍສັດ ຄິດເຖິງວົວ ຄວາຍ ຄິດເຖິງກຸ້ງ ຄິດເຖິງປູ ຄິດເຖິງຫອຍ ໃຊ່ບໍ່ລະ? ໂອ້ຍ ຢາກກິນຫອຍອັນແຄງເດ້ ນັ້ນໄປຢູ່ໃນຫອຍແລ້ວ ເຂົ້າໃຈບໍ່ລະບາດນີ້? ໂອ້ຍ ຢາກກິນກຸ້ງເດ້ ໂອ້ຍ ຢາກກິນປາໝຶກເດ້ ນັ້ນໄປຢູ່ໃນປາໝຶກລະ ໄປຢູ່ໃນກຸ້ງລະ. ຢາກກິນລາບງົວເດ້ ໄປຢູ່ໃນງົວລະ ຫຼື ຢາກໄດ້ງົວມາລ້ຽງເດ້ ນັ້ນ ກໍໄປຢູ່ໃນງົວເໝືອນກັນ. ຄິດຮອດໝາ ກໍໄປຢູ່ໃນໝານັ້ນແຫຼະ. ນີ້ແຫຼະ ສ່ວນມາກຄົນເຮົາມັນໄປຢູ່ໃນກາຍຜູ້ອື່ນ ມັນບໍ່ໄດ້ຢູ່ໃນກາຍຕົນ. ຖ້າຢູ່ໃນກາຍຕົນມັນກໍກາງຫັ້ນຕົວະ ແມ່ນບໍ່ລະ? ມັນກໍກາງ. ຄິດຮອດສິ່ງຕ່າງໆ ກໍໄປຢູ່ໃນສິ່ງນັ້ນແຫຼະ. ນັ້ນແຫຼະທີ່ເພິ່ນວ່າ ຈິດມີທີ່ຕັ້ງ ຫຼື ສິ່ງທີ່ເຮົາຄິດເຖິງນັ້ນເອງ. ສິ່ງທີ່ເຮົາຄິດເຖິງລ້ວນແລ້ວແຕ່ເປັນສັນຍາທັງເບິດ ລ້ວນແຕ່ວ່າເປັນຂອງເກົ່າທັງເບິດ ແມ່ນບໍ່ລະ? ມື້ຮືຊິເກີດຫຍັງຂຶ້ນ ມີຜູ້ໃດຄິດອອກບໍ່? ກໍມັນບໍ່ທັນໄດ້ເກີດ ມັນຊິຄິດເຖິງອະນາຄົດໄດ້ບໍ່ຄົນນີ້? ມັນກໍຄິດເຖິງແຕ່ອະດີດ ຄິດເຖິງແຕ່ສັນຍາ ຄິດເຖິງແຕ່ຂອງເກົ່າມັນນັ້ນຕົວະ ກຳເກົ່າ ຂອງເກົ່າ ການກະທຳເກົ່າໆ ເອີ້ນກຳເກົ່າ ຈັກວ່ານີ້ ນັ້ນແຫຼະ. ແມ່ນບໍ່ລະບາດນີ້? ເຂົ້າໃຈບໍ່ລະບາດນີ້? ຜູ້ໃດດັບສັນຍານີ້ ນີ້ກໍຄືບໍ່ຄິດເທົ່ານັ້ນເອງ. ວິທີດັບສັນຍາ ເວທະຍິຕະນິໂລດ ລົມຫາຍໃຈນັ້ນລະດັບສັນຍາ ກໍມັນບໍ່ຄິດ ຈັກບໍ່ລະ? ຖືວ່າເອົາໝູ່ພວກເຮົາລຶ້ງກັນມາແຕ່ເປັນເດັກນ້ອຍນັກຮຽນພຸ້ນແຫຼະ. ແຕ່ວ່າຕອນນີ້ເຮົາຢູ່ໃນລົມຫາຍໃຈ ຫຼືເຮົາຢູ່ໃນຄວາມຮູ້ສຶກໂຕ ມັນກໍຍ່າງມາຫາປຸບ ຖ້າເຮົາບໍ່ຄິດ ມັນກໍບໍ່ມີໝູ່ເດ້ເນາະ ແມ່ນບໍ່? ບໍ່ມີໝູ່ອີກ ບໍ່ມີຊື່ອີກ ບໍ່ມີຜູ້ຍິງ ບໍ່ມີຜູ້ຊາຍນັ້ນອີກ ບໍ່ມີຫຍັງອີກ. ນີ້ ຖ້າເຮົາບໍ່ຄິດ ເຂົ້າໃຈບໍ່ນີ້? ດັບສັນຍາລະ ຄວາມຮູ້ສຶກພໍໃຈບໍ່ພໍໃຈກໍເກີດບໍ່ໄດ້ລະ ແມ່ນວ່າຊັ້ນ. ເວທະນາມັນຈະເກີດຂຶ້ນມາຈາກໄຫນ? ກໍນິໂລດ ນິໂຣທະກໍດັບຫັ້ນຕົວະ ດັບຄິດນັ້ນແຫຼະ. ແລ້ວເວົ້າບາລີມັນເປັນຕາຄືວ່າເຮົາເປັນຕາເຂົ້າໃຈຍາກ ເປັນຕາຂັງເນາະ. ວ້າຍ ຖ້າເຮົາບໍ່ຄິດເຖິງເລື່ອງເກົ່າໆ ມັນຈະເອົາຫຍັງມາເກີດ? ນີ້ ເຂົ້າໃຈບໍ່ບາດນີ້? ຊັ້ນແລ້ວ ຄົນເຮົາຄິດເຖິງແຕ່ເລື່ອງມື້ວານນັ້ນແຫຼະເນາະ ຄິດເຖິງເລື່ອງມື້ອື່ນໄດ້ຢູ່ບໍ່? ບໍ່ໄດ້ ບໍ່ທັນເກີດເນາະ. ເຂົ້າໃຈງ່າຍບໍ່ບາດນີ້? ຫຼືຊິເອົາຈຸຕູປະປາຕະຍານ ຊິເອົາພໍສ່ຳນີ້ບໍ່? ມັນຊິຮູ້ຈັກຫຍັງ? ໂອ້ຍ ເທດໄປເໝັນໂຕດສັກຄົນ. ຫຼວງຕາລັກ ຢ້ານຜີອັນນັ້ນແລ້ວຍັງມາຕົດເໝັນອີກ ສັກຄົນໄດ້ບາດ. ອົດເອົາ ເພິ່ນອົດແຮງຢູ່ເດ້. ແຕ່ກໍອັນສານແກັສພິດອັນນັ້ນ ມັນເຂົ້າທາງໃນກ່ອນທີແລກ ມັນອູດທາງໃນ ບາດນີ້ຍຸ້ມບໍ່ຢູ່ ປູດບາດໜຶ່ງ ແຕ່ປູດຄ່ອຍໆເດ້. ພໍດີເຮົາກໍເປັນຄົນຫູດີບາດນີ້ ມັນບໍ່ປູດແລ້ວມັນກໍເໝັນພ້ອມເດ້ເນາະ. ຊັ້ນແລ້ວ ໂອ້ຍ ຊັງຄົນເດ້ເນາະ. ນັ້ນແຫຼະ ມັນເປັນທຳມະຊາດ ຈັກວ່າ ມັນບໍ່ຢູ່ ມັນເປັນແບບນັ້ນຂອງມັນ ມັນກໍຕ້ອງປ່ອຍເລີຍ ແຕ່ວ່າກໍຕ້ອງອົດເອົາ ອົດເອົາສາກ່ອນ. ແມ່ນແລ້ວ ໄຕລັກຕະຫຼົກເດ້ ເລື່ອງໄຕລັກເນາະ ເປັນຕາຂັງຕາຂັງເດ້ ພາໝູ່ທຸດົງໄປ ໂອ້ຍ ອັນຫຍັງຈິງເຫຼນນັ້ນແຫຼະ ແມງອ່ອນໆແດງໆດອກເນາະ ມັນຕາຍເນົ່າໃສ່ນັ້ນແຫຼະ ໂອ້ຍ ເອົາແລ້ວເດ້ບາດນີ້ ເຈົ້າທີ່ແຮງ ມັນຢູ່ບໍ່ໄດ້ແລ້ວ ໄປເຮົາ ໄປ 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 ວ່າຊັ້ນ ໄປໝ່ອງໃດມັນກໍເໝັນຄືເກົ່າ ໄປໝ່ອງໃດມັນກໍເໝັນຄືເກົ່າ ໄປເທອອກ ໂອ້ຍ ຈົນວ່າມັນແຫ້ງກໍຫຼໍເບິດແລ້ວຊັ້ນ ກາຍເປັນກິ່ນສາບໄປແລ້ວບາດນີ້ ນີ້ ຂະໜາດນັ້ນແຫຼະ ມື້ນີ້ກໍຍັງມາຕົດອີກ ອົດບໍ່ຢູ່ບໍ? ກໍວ່າຕ້ອງອົດຕົວະ ແຕ່ວ່າກໍຕ້ອງອົດຕົວະເນາະ ຈັກຊິວ່າແນວໃດ ກໍອົດສາກ່ອນຕົວະ ມັນບໍ່ຢູ່ກໍຈັ່ງ ໂອ້ ອັນທຳມະດາ ບໍ່ໄດ້ເຈດຕະນາດອກ ຜູ້ໃດເຈດຕະນາລະວັງເດ້ ຕົດຕໍ່ໜ້າພະພຸດທະຮູບໂດຍຕັ້ງໃຈນີ້ ໂດຍບໍ່ໄດ້ຮູ້ຫຍັງ ປ່ອຍໄປເລີຍ ບໍ່ຈັກຫຍັງເນາະ ພວກນີ້ຊິເປັນມີລິດ ຢາກວ່າລິດຫຍັງ ລິດສີດວງ ພວກເປັນລິດສີດວງ ຕົດໃສ່ແນວຫຼາຍໆຢ່າງທີ່ບໍ່ເຄົາລົບຫັ້ນແຫຼະ ເຂົ້າໃຈບໍ່ລະ? ເຊົາຍາກເດ້ ພວກມີລິດນີ້ ລິດສີດວງນີ້ ຈັ່ງຊັ້ນແຫຼະ ນັ້ນແຫຼະ ມື້ນີ້ບອກແນວງ່າຍໆໜຶ່ງເດ້ເນາະ ໂອ້ຍ ຖ້າພວກເຈົ້າຢູ່ໃນໂຕເອງໄດ້ ຄວາມຮູ້ສຶກຢູ່ກາງໜ້າຜາກກະຊ່າງ ກາງຫົວກະຊ່າງ ພວກເຈົ້າພົ້ນແລ້ວເດ້ ມັນວ່າງແລ້ວເດ້ ທີ່ມັນບໍ່ວ່າງກໍເພາະວ່າມັນຄິດ ຈັ່ງຊັ້ນຕົວະ ວ່າງຈາກສິ່ງທີ່ຕາເຫັນຢູ່ນີ້ແໝ ມັນຊິເປັນຕານອກຕາໃນກໍຊ່າງຕົວະ ຕາຈິງຫຼືຕາທຽມກໍຊ່າງ ມັນເປັນຫຍັງເນາະ ຄົນເຮົາເກີດເພາະວ່າຄິດເຖິງມື້ວານເດີ ເຂົ້າໃຈບໍ່ລະ? ບໍ່ມີຜູ້ໃດຄິດເຖິງມື້ອື່ນໄດ້ດອກ ມັນບໍ່ທັນເກີດ ມີແຕ່ເອົາສັນຍາມາເກີດເບິດລະ ໃຜກໍດີ ເຫັນບໍ່? ວ່າຂັນຫ້ານີ້ເປັນກຳເກົ່າ ຂັນຫ້າເປັນພາຊະນະຮອງຮັບກຳເກົ່າ ເຈັບປວດແສບຮ້ອນ ອາຍຸສັ້ນ ອາຍຸຍືນ ອາຍຸຫຍັງກໍແລ້ວແຕ່ ເພາະວ່າສິ່ງທີ່ເຮົາເຮັດໄວ້ແລ້ວໃນອະດີດ ເຮັດອັນໃດໄດ້ ເຮົາກໍໄດ້ອັນນັ້ນແຫຼະ ຮູບຮ່າງໜ້າຕາເຈົ້າຊິບູບີ້ ຮູບຮ່າງໜ້າຕາເຈົ້າ ເຫັນບໍ່ ບາງຄົນເກີດມາເປັນຕາຂີ້ດຽດຄືຫຍັງນີ້ເນາະ ກະເຈົ້າຂອງກະທຳຄວາມໜ້າລັງກຽດໃສ່ຜູ້ອື່ນກ່ອນນະ ທຸກຢ່າງລ້ວນແລ້ວແຕ່ເຈົ້າຂອງເຮັດເອງເບິດເດ້ ບໍ່ມີຜູ້ໃດເຮັດໃຫ້ ຖ້າລັງກຽດເຂົາ ຫາວິທີກັ່ນແກ້ງເຂົາ ເຮັດເຂົາເສຍໂສມ ແມ່ນບໍ່ຊັ້ນ? ຈັ່ງຊີ້ ຕົວເອງກໍພົ້ນຈາກຄະລຸກຳອັນໜັກ ຈັກບໍ່ນີ້ ມາເກີດເປັນຄົນນີ້ເປັນເສດກຳຂອງມັນ ກັບໜ້າຕາເປັນຕາຂີ້ດຽດເນາະ ນັ້ນແຫຼະ ກໍເພາະວ່າຄວາມຄິດນີ້ເດ້ ປຸງແຕ່ງໃຫ້ມັນເປັນ ຈັກບໍ່ລະ? ເວລາເຮົາຄຽດຄົນນັ້ນຄົນນີ້ ໄປສ່ອງກະຈົກເບິ່ງເດີ ຕາແດງແດ່ຫຍັງແດ່ ສູນສັ່ນເຊັນໄປເດ້ ນັ້ນແຫຼະ ອັດຕາຕົວຕົນມັນສູນຂຶ້ນ ແມ່ນບໍ່ລະ? ຄວາມຄິດປຸງແຕ່ງຂຶ້ນມາເດ້ ນີ້ແຫຼະເອີ້ນວ່າທິດຖຸປາທານ ຄວາມຄິດທີ່ປຸງຈາກສິ່ງທີ່ໄດ້ຍິນໄດ້ຟັງໄດ້ຮູ້ໄດ້ເຫັນ ຫຼືໄດ້ກະທົບກະທັ່ງກັນມາແລ້ວ ເຫັນບໍ່ນີ້? ປຸງແຕ່ງຂຶ້ນມາ ເກີດຄວາມກາມຸປາທານ ເມື່ອມີຄວາມພໍໃຈແລ້ວ ຄວາມບໍ່ພໍໃຈກໍຢູ່ນຳກັນ ເຫັນບໍ່ນີ້? ອັດຕະວາທຸປາທານ ສະແດງຄວາມເປັນຕົວຕົນອອກມາທາງຄວາມຮູ້ສຶກ ຮູ້ສຶກທາງກາຍນີ້ ບາດນີ້ ແຕ່ທີ່ຈິງມັນຮູ້ສຶກໃນໃຈ ບາດນີ້ກາຍມັນສະແດງສູນຂຶ້ນມາ ຂຶ້ນມາ ນັ້ນແຫຼະ ລັກສະນະນັ້ນ ບໍ່ວ່າເຈົ້າຊິເຮັດບຸນຫຼືເຮັດບາບກໍຊ່າງ ມັນກໍສະແດງອອກມາໂດຍຄວາມຮູ້ສຶກພາຍໃນນັ້ນແຫຼະ. ເຮັດຈັ່ງໃດເຮົາຊິເບິດຄວາມຮູ້ສຶກເນາະ? ວ້າຍ ບໍ່ຄິດບໍ່ນຶກກໍເບິດຕົວຄວາມຮູ້ສຶກແໝ ພໍໃຈກັບຄວາມໄມ່ພໍໃຈເກີດຂຶ້ນໄມ່ໄດ້ ມັນກໍເປັນເສີຍ ມັນກໍເປັນກາງ ມັນກໍເປັນມັດຊິມ ມັດຊິມາຫັ້ນຕົວະ ມັນກໍຢູ່ກາງໆຂອງມັນຈັ່ງຊັ້ນ. ທີ່ເຮົາຄິດເຖິງມື້ວານນີ້ ມື້ອື່ນກໍເກີດເດ້ ຮູ້ຈັກບໍ່ລະ? ຖ້າຄິດເຖິງມື້ວານ ພວກນີ້ກໍເກີດ ໃຊ່ບໍ່ນີ້? ຄິດເຖິງແລ້ວກໍປຸງແຕ່ງໄປ ຢາກໃຫ້ໄດ້ ໃຫ້ເປັນຢ່າງນັ້ນຢ່າງນັ້ນຢ່າງນັ້ນ ໃຊ່ບໍ່ລະ? ນັ້ນແຫຼະ ພົບເກີດ. ແຕ່ຄິດເຖິງແລ້ວບໍ່ມີອາລົມ ພົບກໍບໍ່ເກີດນະ ຈັ່ງຊັ້ນແລ້ວ. ແຕ່ວ່າທຸກຄົນນະ ຢູ່ໃນຄວາມຮູ້ສຶກໂຕ ໜ່ວງໆຢູ່ກາງໜ້າຜາກ ຫຼືຢູ່ກັບລົມ ເອົານີ້ແຫຼະ ບໍ່ຕ້ອງໄປອີ່ຫຍັງມາກດອກ. ເມື່ອຖ້າຄິດບໍ່ຄິດບໍ່ນຶກ ຄວາມຮູ້ສຶກເກີດບໍ່ໄດ້ ມັນກໍນິບພານ ມັນກໍດັບຫັ້ນຕົວະ. ມັນກໍບໍ່ມີທີ່ໄປ ເພາະໃຈເຮົາບໍ່ຄິດເຖິງໝ່ອງໃດ ມັນກໍບໍ່ມີທີ່ມາອີກ ແມ່ນບໍ່ຊັ້ນ? ບໍ່ມີໂລກນີ້ ບໍ່ມີໂລກໜ້າ ບໍ່ມີທີ່ໄປ ບໍ່ມີທີ່ມາ ດັບ ຈະເອີ້ນວ່າໃດກໍເອີ້ນຕົວະ ເພາະວ່າເໜືອນັ້ນໄປມັນບໍ່ມີຄຳພູດແລ້ວເນາະ. ເອົາ ສະມາທານ ເຫັນຕົດຕົງຕະຫຼັກກ່ອນ.